ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩ̈ܐ ܘܬܫܥܝܬ̈ܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܬܠܝܬܝܘܬܐ ܡܫܒܚܬܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܐܚܘܢܘ̈ܬܝ، ܓܘ ܕܐܗܐ ܡܠܘܐܐ ܚܕܬܐ، ܝܢ ܓܘ ܕܗܘ موضوع ܚܕܬܐ، ܝܢ ܗܝ عظة ܕܝܢ، ܝܠܗ ܒܘܬ ܨܚܨܝܡܘܢ ܗܝܡܢܘܬܘܟܘܢ. ܘܐܗܐ ܓܪܓܐ ܪܒܐ ܟܝܡܬ ܘܪܒܐ ܒܘܩܪܐ ܐܝܓܗ ܕܒܩܪܚ. ܣܒܒ ܐܕܝܘܡ ܝܘܡܐ ܐܢܝ ܫܫܠܝܬ̈ܐ ܕܚܘܕܘ ܕܪܩܘܒܠ ܕܡܠܦܢܘܬܐ ܕܢܒܝ̈ܐ ܕܓܠܐ، ܡܪ ܠܘܬܪ ܘܟܠܒܢ ܘܡܢܕܝ ܕܡܘܠܦ ܠܗܘܢ، ܡܬܐ big question mark، ܐܝܓܗ ܕܝܢܐ ܒܐܡܪܐ ܗܝܡܢܘܬܐ ܐܚܟܝ ܝܠܗ ܡܘܕܝܬܐ ܘܦܪܩ ܠܗ. ܐܢ ܗܘܝܐ ܗܘܐ ܗܕܟ، ܗܝܡܢܘܬܐ ܣܢܝܐ ܝܗܘܐ ܘܦܘܪܩܢܐ ܬܪܥܐ ܦܬܝܐ ܝܠܗ، ܠܐ ܝܠܗ ܬܪܥܐ ܥܝܩܐ ܐܝܟ ܕܩܡ ܩܪܝ ܠܗ ܡܪܢ. ܐܢ ܐܚܟܝ ܗܡܢܚ ܘܦܪܩܐ ܘܡܘܕܝܚ ܒܠܫܢܢ ܘܦܪܩ ܠܗ، ܣܒܒ ܐܘܦ ܣܛܢܐ ܡܘܕܝ ܘܝܕܥܝ ܕܐܠܗܐ ܘܡܘܕܝ ܒܝܗ. ܐܚܟܝ ܠܐ ܝܠܗ ܗܕܟ. ܣܒܒ ܐܝܓܗ ܕܝܠܗ ܫܕܘܪܐ ܡܪܝ ܦܘܠܘܣ ܩܐ ܩܘܪ̈ܢܬܝܐ، ܦܬܚܝܬܘܢ، ܦܬܘܚܘܢ ܥܡܝ ܐܚܘܢܘ̈ܬܝ، ܩܘܪ̈ܢܬܝܐ 2، ܩܦܠܐܘܢ 13، ܓܪܓܐ ܕ5، ܡܢ ܬܡܐ ܒܫܪܚ. ܡܘ ܝܠܗ ܒܐܡܪܐ ܡܪܝ ܦܘܠܘܣ ܩܐܠܗ؟ ܐܢܝ ܐܢܫ̈ܐ ܝܗܘܘ ܗܘܡܢܐ ܒܡܫܝܚܐ ܘܒܚܝܐ ܝܗܘܘ ܘܦܝܫܐ ܝܗܘܘ ܥܡܝܕܐ. ܒܐܡܪܐ ܝܠܗ ܩܐܠܗܘܢ: ܨܚܨܝܡܘܢ ܓܢܘܟܘܢ ܘܚܙܝܡܘܢ ܐܢ ܒܗܝܡܢܘܬܐ ܝܬܘܢ، ܝܥܢܝ ܓܘ ܗܝܡܢܘܬܐ ܝܬܘܢ ܒܚܝܐ. ܬܦܬܫܘܢ، ܝܥܢܝ فتشܘܢ ܓܢܘܟܘܢ، ܠܐ ܝܬܘܢ ܒܝܕܥܝܐ ܕܝܫܘܥ ܡܫܝܚܐ ܓܘܘܟܘܢ ܝܠܗ؟ ܡܐܟ ܒܘܩܪܐ ܝܠܗ ܒܩܘܪܐ. ܠܐ ܢܦܠܝܬܘܢ ܒܨܚܨܝܬܘܟܘܢ. ܝܥܢܝ ܡܘ؟ ܝܥܢܝ ܐܢܬ ܓܪܓ ܝܕܥܬ ܠܗ ܓܢܘܟ، ܝܠܗ ܡܫܝܚܐ ܒܚܝܐ ܓܘܘܟ ܒܬܪ ܕܩܘܒܠ ܠܘܟ ܠܡܫܝܚܐ ܝܢ ܠܐ؟ ܝܥܢܝ ܢܦܝܠܐ ܝܘܬ، ܐܝܟ ܕܝܠܗ ܒܐܡܪܐ ܡܪܝ ܦܘܠܘܣ ܠܐܟܐ. ܝܥܢܝ ܢܦܝܠܐ ܝܬܘܢ ܓܘ ܨܚܨܝܬܘܟܘܢ، ܡܒܝܢܐ ܝܬܘܢ ܓܘ ܗܝܡܢܘܬܐ. ܒܐܡܪܐ ܝܠܗ ܒܕܝܪܐ ܝܠܗ ܒܐܡܪܐ ܡܪܝ ܦܘܠܘܣ، ܒܐܡܪܐ: ܐܝܢܐ ܐܝܬܠܝ ܗܝܒܝ ܒܬ ܝܕܥܝܬܘܢ ܕܠܐ ܝܘܢ ܢܦܝܠܐ ܐܢܐ ܒܨܚܨܝܬܝ. ܘܨܠܘܝܐ ܝܘܚ ܠܐܠܗܐ ܕܠܐ ܥܒܕܝܬܘܢ ܡܢܕܝ ܚܪܒܐ. ܡܘ؟ ܥܒܕܝܬܘܢ ܡܢܕܝ ܚܪܒܐ؟ ܩܡܘ ܡܪܝ ܦܘܠܘܣ، ܠܐ ܩܡܘ ܗܝܡܢܘܬܐ ܐܢܬ ܐܡܪܘܟ ܒܣ ܡܘܕܝ ܒܠܫܢܝ ܘܗܡܢ ܒܠܒܝ ܦܪܩܬܐ ܝܠܗ؟ ܡܘܕܝ ܝܠܗ ܥܒܕܝܬܘܢ ܡܢܕܝ ܚܪܒܐ؟ ܠܐ ܕܘܬ ܒܐܡܪܐ ܐܢܬ ܗܡܢ ܘܦܪܩ ܠܗ. ܐܝܢܐ ܒܕܝܪܐ ܝܠܗ ܡܪܝ ܦܘܠܘܣ: ܨܠܘܝܐ ܝܘܚ ܠܐܠܗܐ ܕܠܐ ܥܒܕܝܬܘܢ ܡܢܕܝ ܚܪܒܐ، ܕܠܐ ܡܒܝܢܚ ܡܘܢܬܝܐ ܒܨܚܨܝܬܢ، ܐܝܢܐ ܕܥܒܕܝܬܘܢ ܡܢܕܝ ܛܒܐ، ܐܘܦܢ ܕܐܢ ܐܢܫ̈ܐ ܚܫܒܝ ܢܦܝܠܐ ܝܘܢ، ܣܒܒ ܠܐ ܡܨܚ ܥܒܕܚ ܡܢܕܝ ܕܪܩܘܒܠ ܕܫܪܪܐ ܐܠܐ ܠܓܒܐ ܕܫܪܪܐ. ܐܡܝܢ. ܐܝܐ ܒܚܫܒܢ ܪܒܐ ܦܫܝܛܬܐ ܝܠܗ ܡܚܙܘܝܐ ܗܝܡܢܘܬܐ. ܡܘܚܙܐ ܠܗ ܠܐܟܐ ܡܪܝ ܦܘܠܘܣ ܗܝܡܢܘܬܐ ܠܐ ܝܠܗ ܗܝܡܢܘܬܐ ܕܣܦܬ̈ܐ. ܐܝܢܐ ܩܡܘ ܝܗܘܐ ܗܝܡܢܘܬܐ ܕܣܦܬ̈ܐ؟ ܡܪܝ ܦܘܠܘܣ ܓܢܗ ܕܘܢܐ ܗܘܡܢܐ، ܝܥܢܝ ܡܘ ܕܘܢܐ ܦܪܝܩܐ ܝܠܗ، ܒܐܡܪܐ ܠܚܠܐ ܐܝܐ آمن فتخلص. ܠܐ ܗܕܟܐ ܕܡܟܪܘܙܐ، ܕܐܡܪ ܐܢܐ ܠܐ ܝܘܢ ܗܕܟܐ ܡܘܟܪܙܐ. ܐܢܐ ܒܐܡܪܐ ܝܘܢ ܗܝܡܢܘܬܐ ܦܠܚܢܬܐ ܒܚܘܒܐ. الإيمان العامل بالمحبة. ܓܠܛܝ̈ܐ 5:6. ܘܡܘܕܝ ܝܠܗ ܩܨܬ ܕܐܝܐ ܥܒܕܝܬܘܢ ܡܐ ܥܒܕܝܬܘܢ؟ ܗܐ، ܣܒܒ ܗܝܡܢܘܬܐ ܠܐ ܝܠܗ ܐܚܟܝ ܗܡܙܡܢ. ܗܝܡܢܘܬܐ ܓܪܓ ܗܘܝܐ ܡܫܬܡܥܢܬܐ ܐܝܟ ܕܡܘܚܙܐ ܠܢ ܓܘ ܕܐܢ ܫܫܠܝܬ̈ܐ ܕܩܕܡ ܕܝܐ، ܓܘ ܕܐܢ عظات ܕܩܕܡ ܕܝܐ. ܗܝܡܢܘܬܐ ܝܠܗ ܡܫܬܡܥܢܬܐ، ܝܥܢܝ في طاعة الإيمان ܗܘܐ ܡܫܬܡܥܢܐ ܠܗܡܙܡܢ ܕܐܠܗܐ. ܐܢܬ ܕܗܡܘܢܐ ܒܗܡܙܡܢ ܕܐܠܗܐ ܓܪܓ ܗܘܬ ܡܫܬܡܥܢܐ ܘܦܠܚܬ ܒܝܗ، ܣܒܒ ܗܡܙܡܢ ܕܚܝ̈ܐ ܝܠܗ، ܓܪܓ ܚܝܬ ܠܗ. ܣܒܒ ܡܢ ܗܕܟܐ ܒܬ ܐܬܚ ܥܒܪܚ ܚܙܚ ܕܐܟܝ ܐܢܫܐ ܒܪܢܫܐ ܨܚܨܝ ܠܗ ܓܢܗ ܩܕ ܝܕܥ ܝܠܗ ܓܘ ܗܝܡܢܘܬܐ ܝܢ ܠܐ ܝܠܗ ܓܘ ܗܝܡܢܘܬܐ. ܢܦܝܠܐ ܝܠܗ ܝܢ ܠܐ ܝܠܗ ܢܦܝܠܐ. ܐܝܢܐ ܩܪܚ ܠܗ ܐܝܐ، ܐܘܐ ܓܪܓܐ ܚܕ ܓܗܐ ܐܚܪܬܐ ܒܥܪܒܝ ܩܐ ܕܐܢܝ ܕܡܚܒܝ ܥܪܒܝ. كورنثيوس الرسالة الثانية، الإصحاح 13، آية 5. ܡܘ ܝܠܗ ܒܐܡܪܐ؟ امتحنوا أنفسكم، هل أنتم في الإيمان؟ Question mark. ألستم تعرفون أنفسكم أن يسوع المسيح فيكم؟ ܡܪܐ ܠܐ ܝܬܘܢ ܒܝܕܥܝܐ ܕܝܫܘܥ ܡܫܝܚܐ ܓܘܘܟܘܢ ܝܠܗ؟ ܝܥܢܝ ܐܢܬ ܒܩܘܪܐ ܝܘܬ، ܐܢܬ ܕܝܘܬ ܒܐܡܪܐ ܐܢܐ ܓܘ ܗܝܡܢܘܬܐ، ܐܢܬ ܝܕܥܬ ܡܫܝܚܐ ܓܘܘܟ ܝܠܗ؟ ܠܐ ܝܠܗ ܓܘܘܟ، ܓܪܓ ܝܕܥܬ. إلا إذا تبين أنكم فاشلون، غير أني أرجو أنه سيتبين لكم أننا نحن لسنا فاشلين. ܒܐܡܪܐ ܐܚܢܢ ܒܬܪ ܨܘܚܨܝ ܠܢ ܓܢܢ، ܒܗܝܒܝ ܝܘܢ ܦܝܫܐ ܡܘܙܒܛܐ ܩܐܠܘܟܘܢ ܐܚܢܢ ܠܐ ܝܘܚ ܢܦܝܠܐ، ܐܝܢܐ ܐܚܢܘܟܘܢ ܨܚܨܝܡܘܢ ܓܢܘܟܘܢ، ܚܙܝܡܘܢ ܓܘ ܗܝܡܢܘܬܐ ܘܒܘܩܪܐ ܝܬܐ ܕܐܟܝ ܐܢܫܐ ܝܕܥ ܝܠܗ ܓܘ ܗܝܡܢܘܬܐ ܝܢ ܠܐ ܝܠܗ ܓܘ ܗܝܡܢܘܬܐ. ܡܢܕܝ ܩܕܡܝܐ ܒܬ ܥܒܕܬ، ܕܝܕܥܬ ܝܘܬ ܓܘ ܗܝܡܢܘܬܐ ܓܪܓ ܨܠܬ ܨܠܘܬܐ. ܫܪܬ ܠܗ ܚܝܘܬܘܟ ܒܨܠܘܬܐ، ܒܨܚܨܝܬ ܠܗ. ܡܚܒܬܘܟ ܩܐ ܨܠܘܬܐ، ܦܘܠܚܢܐ ܕܨܠܘܬܐ ܓܘ ܚܝܘܬܘܟ. ܡܢܕܝ ܬܪܝ ܓܘ ܗܝܡܢܘܬܐ ܝܠܗ ܩܪܝܬܐ ܕܟܬܒܐ ܩܕܝܫܐ. ܒܝܕܥܬ ܝܘܬ ܓܘ ܗܝܡܢܘܬܐ، ܠܐ ܝܘܬ ܓܘ ܗܝܡܢܘܬܐ. ܣܒܒ ܟܬܒܐ ܩܕܝܫܐ ܝܠܗ ܗܝ ܢܘܪܐ ܕܓܫܩܬ ܠܓܢܘܟ ܡܢ ܓܘܐ، ܚܙܝܬ ܓܢܘܟ ܒܚܙܝܐ ܝܘܬ ܡܫܝܚܐ ܓܘܗ ܝܢ ܠܐ ܝܘܬ ܒܚܙܝܐ. ܣܒܒ ܟܬܒܐ ܩܕܝܫܐ ܒܬ ܐܡܪ ܠܘܟ، ܡܪܝܐ ܐܠܗܐ ܒܬ ܗܡܙܡ ܡܢܘܟ through ܟܬܒܐ ܕܝܗ ܘܒܬ ܐܡܪ ܠܘܟ ܐܝܬܠܘܟ ܗܠܐ ܒܨܘܪܝܬܐ ܓܪܓ ܡܕܪܙܬ ܠܗܘܢ. So ܟܬܒܐ ܩܕܝܫܐ ܘܨܠܘܬܐ ܝܠܗ ܗܝ step ܩܕܡܝܬܐ ܕܓܘܓܚ ܒܝܗ ܕܝܕܥܚ ܘܨܚܨܝܚ ܓܢܢ ܩܕ ܡܪܝܐ ܐܠܗܐ ܓܠܝ ܠܗ ܩܐܠܢ. ܡܢܕܝ ܬܪܝ، ܗܝܡܢܘܬܐ ܦܠܚܢܬܐ ܒܚܘܒܐ، الإيمان العامل بالمحبة، ܓܠܛܝ̈ܐ 5، ܓܪܓܐ ܕ6. ܓܪܓ ܨܚܨܝܬ ܠܗ ܚܘܒܐ ܕܝܘܟ. ܐܝܟ ܕܝܠܗ ܒܐܡܪܐ ܓܘ 1 ܩܘܪ̈ܢܬܝܐ 13، ܚܘܒܐ ܟܐ ܡܪܝܟ ܒܝܢܗ. ܚܘܒܐ ܡܪܚܡܢܐ ܝܠܗ. ܚܘܒܐ ܠܐ ܒܚܠ. ܚܘܒܐ ܠܐ ܥܒܕ ܫܘܗܪܐ. ܚܘܒܐ ܠܐ ܪܝܡ. ܚܘܒܐ ܠܐ ܡܣܠܐ. ܚܘܒܐ ܠܐ ܛܠܒ ܡܢܕܝ ܕܓܢܗ. ܚܘܒܐ ܠܐ ܚܫܒ ܒܝܫܬܐ. ܚܘܒܐ ܟܐ ܗܡܢ ܠܟܠ ܡܢܕܝ. ܚܘܒܐ ܒܗܝܒܝ ܝܠܗ ܥܠ ܟܠ ܡܢܕܝ. ܘܚܘܒܐ ܡܣܬܒܪܢܐ ܝܠܗ ܥܠ ܟܠ ܡܢܕܝ. ܨܚܨܝ ܠܗ ܓܢܘܟ ܡܢ ܓܒܐ ܕܐܢܝ ܡܢܕܝܢ̈ܐ، ܚܙܝ ܐܢܐ ܓܘܘܟ ܝܢܐ ܝܢ ܠܐ ܝܢܐ ܓܘܘܟ. ܐܚܘܢܝ، ܣܒܒ ܗܝܡܢܘܬܐ ܠܐ ܝܠܗ ܐܝܟ ܕܝܢܐ ܡܠܘܦܐ ܦܪܣܒܝܬܪܝܐ ܘܐܘܢܓܠܝܐ. ܚܙܝ ܐܢܐ ܝܘܬ ܒܚܝܐ ܓܘ ܡܫܝܚܐ، ܡܫܝܚܐ ܓܘ ܚܝܘܬܘܟ ܝܠܗ ܐܝܟ ܕܝܠܗ ܒܐܡܪܐ ܡܪܝ ܦܘܠܘܣ. ܨܚܨܝܡܘܢ ܓܢܬܘܟܘܢ، ܚܙܝܡܘܢ ܡܫܝܚܐ ܓܘܘܟܘܢ ܝܠܗ ܝܢ ܠܐ ܝܬܘܢ ܒܝܕܥܝܐ ܓܘܘܟܘܢ ܠܐ ܝܠܗ ܓܘܘܟܘܢ. ܨܚܨܝܡܘܢ ܓܢܘܟܘܢ. ܗܕܟܐ ܒܨܚܨܝܬ ܠܗ ܒܟܬܒܐ ܩܕܝܫܐ. ܐܢ ܐܢܐ ܡܢܕܝܢ̈ܐ ܠܐ ܡܘܫܟܚܐ ܠܘܟ، ܕܐܢ ܐܝܬܠܘܟ problem ܐܢܬ. ܘܐܢ ܐܚܟܝ، ܐܢ ܚܫܒܬ ܝܗܘܐ ܐܚܟܝ ܗܝܡܢܘܬܐ، ܡܪܝ ܦܘܠܘܣ ܒܐܡܪܐ ܝܠܗ ܓܘ 1 ܩܘܪ̈ܢܬܝܐ 13، ܒܐܡܪܐ ܘܐܢ ܗܘܐ ܒܝܝ ܟܠܗ ܗܝܡܢܘܬܐ ܕܫܢܐ ܛܘܪ̈ܢܐ، ܐܝܢܐ ܚܘܒܐ ܠܝܬ ܒܝܝ، ܘܐܢ ܟܠܗ ܐܝܢܐ ܡܘܕܝ ܝܗܘܐ؟ ܐܢ ܟܠܗ ܝܗܘܐ ܛܥܘܢܝܬܐ ܕܚܘܒܐ. ܚܘܒܐ ܝܗܘܐ ܗܡܙܘܡܐ. ܐܝܢܐ ܐܢ ܚܘܒܐ ܠܝܬ ܒܝܝ، ܝܘܢ ܗܝܟ ܡܢܕܝ، ܝܘܢ ܡܚܡܝܙܐ ܕܙܡܙܡ. So ܠܐܟܐ ܒܚܙܝܐ ܝܘܚ، ܝܘܚ ܒܚܝܐ ܚܝܘܬܐ ܕܚܘܒܐ ܥܡ ܓܢܢ ܘܥܡ ܐܚܘܢܘ̈ܬܢ ܘܥܡ ܡܪܝܐ ܐܠܗܐ؟ ܬܡܐ ܒܝܕܥܬ ܝܘܬ ܓܘ ܗܝܡܢܘܬܐ ܝܢ ܠܐ ܝܘܬ ܓܘ. ܡܢܕܝ ܬܠܬܐ، ܨܚܨܝ ܗܝܡܢܘܬܘܟ ܒܦܘܠܚܢܘܟ ܝܘܡܢܝܐ. ܐܝܟ ܕܝܠܗ ܒܐܡܪܐ ܡܪܝ ܝܥܩܘܒ ܓܘ ܐܓܪܬܐ ܕܝܗ، ܒܐܡܪܐ ܝܠܗ ܐܢܐ ܒܬ ܡܚܙܢܘܟ ܦܘܠܚܢܝ ܗܝܡܢܘܬܝ. ܐܡܝܢ. ܦܘܠܚܢܐ ܒܬ ܡܚܙܐ ܗܝܡܢܘܬܐ. ܟܠ ܐܝܠܢܬܐ ܐܚܘܢܘ̈ܬܝ ܕܠܝܬ ܠܗ ܛܥܘܢܝܬܐ، ܦܝܫܐ ܩܛܝܥܬܐ ܪܘܦܝܬܐ ܓܘ ܢܘܪܐ. ܘܦܘܠܚܢܐ ܝܢܐ ܛܥܘܢܝܬܐ ܕܗܝܡܢܘܬܐ. ܗܝ ܗܝܡܢܘܬܐ ܕܠܝܬ ܠܗ ܛܥܘܢܝܬܐ ܡܝܬܐ ܝܠܗ. ܡܪܢ ܩܡܘ ܝܠܗ ܩܠܐ ܣܦܬ̈ܐ؟ ܣܦܬ̈ܐ ܒܢܝ̈ ܝܣܪܝܠ ܫܒܚܝ ܗܘܘ ܠܗ ܠܝܠܐ ܒܝܘܡܐ ܘܡܩܪܒܝ ܗܘܘ ܬܪܝ ܕܒܚ̈ܐ ܒܝܘܡܐ ܘܟܠ ܝܘܡܐ ܝܗܘܐ ܡܫܒܘܚܐ ܠܐܠܗܐ. ܡܪܢ ܐܡܝܪܗ ܩܐܠܗܘܢ، ܐܢܝ ܐܗܐ ܛܝܦܐ ܒܣܦܬ̈ܐ ܟܐ ܡܝܩܪܝ ܠܝ، ܐܝܢܐ ܠܒܘ̈ܬܐ ܪܒܐ ܪܚܩܐ ܝܠܗ ܡܢܝ. ܣܒܒ ܡܢ ܠܒܐ ܕܒܪܢܫܐ ܦܠܚܝ ܟܠ ܦܘܠܚܢ̈ܐ ܦܠܚ. ܚܪܬܐ ܒܕܝܪܐ ܝܠܗ ܡܪܝ ܝܥܩܘܒ ܓܘ ܐܓܪܬܐ ܕܝܗ ܒܐܡܪܐ ܗܝܡܢܘܬܐ ܕܠܐ ܦܘܠܚܢܐ ܡܝܬܐ ܝܠܗ. ܝܥܩܘܒ 2:20. ܘܗܝܡܢܘܬܐ ܡܝܬܐ ܠܐ ܡܨܐ ܦܪܩܐ ܗܝܟ ܚܕ. ܝܥܩܘܒ 2:14. ܐܚܟܝ ܝܕܥܝܬܘܢ ܚܕ ܡܢܕܝ ܐܚܘܢܘ̈ܬܝ، ܐܘܦ ܦܘܠܚܢܐ ܕܠܐ ܗܝܡܢܘܬܐ ܡܝܬܐ ܝܠܗ. ܝܥܢܝ ܐܝܬ ܠܗ ܪܒܐ ܡܫܠܡܢ̈ܐ، ܨܦܝܝ، ܒܘܕܐ، ܗܢܕܘܝ̈ܐ، ܝܥܒܕܝ ܦܘܠܚܢ̈ܐ ܘܐܪ̈ܘܢܐ، ܐܚܟܝ ܠܝܬ ܠܗܘܢ ܗܝܡܢܘܬܐ ܒܡܫܝܚܐ، ܡܢܕܪܫ ܡܝܬܐ ܝܠܗ. So ܗܝܡܢܘܬܐ ܘܦܘܠܚܢܐ ܦܠܚܝ ܡܘܕܝ ܠܗ ܡܚ ܪܘܚܐ ܘܦܓܪܐ، ܩܕ ܗܘܬ ܒܪܢܫܐ ܚܕܬܐ ܓܪܓ ܗܘܝ ܠܘܟ ܐܢܐ ܡܢܕܝ. ܡܪܝܐ ܐܠܗܐ ܝܗܒܠܗ ܩܐ. ܘܡܪܝ ܦܘܠܘܣ ܐܝܓܗ ܕܗܘܡܙܡ ܠܗ ܒܣ ܕܗܝܡܢܘܬܐ، ܒܐܡܪܐ ܝܠܗ ܓܘ ܬܣܠܘܢܝܩܝ̈ܐ 1:16 ܒܐܡܪܐ ܝܠܗ، ܒܐܡܪܐ ܝܢܐ ܒܝܕܥܝܐ ܝܢܐ ܐܠܗܐ، ܐܝܢܐ ܐܢܝ ܣܪܝܒܐ ܝܢܐ ܒܦܘܠܚܢ̈ܐ. ܣܪܝܒܐ ܝܢܐ ܒܦܘܠܚܢ̈ܐ. يعترفون بأنهم يعرفون الله ولكنهم بأعمالهم ينكرونه. ܝܥܢܝ ܐܝܓܗ ܕܒܥܝܬ ܡܘܕܝܬ ܒܐܠܗܐ ܠܐ ܝܠܗ ܣܢܝܩܐ ܡܪܝܐ ܐܠܗܐ ܐܚܟܝ ܕܡܘܕܝܬ ܠܗ ܒܠܫܢܐ. ܒܘܫ ܨܦܝܝ ܝܠܗ ܠܐ ܡܘܕܝܬ ܠܗ ܠܫܢܐ، ܐܠܐ ܦܘܠܚܢ̈ܘܟ ܡܘܕܝܐ ܝܠܗ. ܘܐܝܓܗ ܕܝܠܗ ܥܕܢܐ ܕܐܬܝܐ ܝܘܬ ܣܗܕܘܬܐ ܒܠܫܢܘܟ، ܗܝ ܥܕܢܐ ܒܗܡܙܡܬ ܘܒܫܒܚܬ ܘܐܡܪܬ ܗܐ، ܝܫܘܥ ܡܫܝܚܐ ܒܪܘܢܐ ܕܐܠܗܐ ܡܝܬ ܠܗ ܘܩܡ ܠܗ ܒܘܬ ܚܛܪܝ، ܩܡ ܦܪܩ ܠܝ. ܐܝ ܒܬ ܥܒܕܬ ܠܗ. ܐܝܢܐ ܚܝܘܬܘܟ ܝܘܡܢܝܬܐ ܓܕ ܡܚܙܬ ܛܥܘܢܝܬܐ ܕܚܙܝ ܦܘܠܚܢ̈ܘܟܘܢ ܛܒ̈ܐ ܘܡܘܕܝ، ܘܫܒܚܝ ܠܒܒܘܟܘܢ ܒܫܡܝܐ. ܐܝ ܪܒܐ ܐܢܢܩܝܬܐ ܝܠܗ ܙܐ. So ܠܐ ܥܠܕܝܚ ܓܢܢ ܐܚܘܢܘ̈ܬܝ. ܘܗܝ ܐܓܪܬܐ ܐܚܪܬܐ، ܩܐ ܛܝܡܬܐܘܣ 1 ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܝܠܗ ܚܕ ܕܘܟܬܐ، ܒܐܡܪܐ ܝܠܗ ܗܘ ܕܠܐ ܬܓܒܪ ܐܢ ܕܝܗ، ܝܥܢܝ ܐܢܫ ܕܒܝܬܗ، ܗܘ ܗܪ ܣܪܝܒܐ ܝܠܗ ܗܝܡܢܘܬܐ. ܘܝܠܗ ܒܘܫ ܚܪܒܐ ܡܢ ܐܢܫܐ ܠܐ ܡܗܘܡܢܐ. ܡܘܕܝ ܗܡܙܘܡ ܡܪܝ ܦܘܠܘܣ؟ ܐܘܐ ܗܘܡܢܐ ܝܠܗ ܒܡܫܝܚܐ ܘܦܪܝܩܐ ܝܠܗ ܒܕܡܐ ܕܡܫܝܚܐ. ܩܡܘܕܝ ܒܐܡܪܐ ܗܕܟܐ؟ ܣܒܒ ܥܙܝܙܝ ܓܪܓ ܦܪܡܝܬ، ܗܝܡܢܘܬܐ ܕܠܝܬ ܠܗ ܦܘܠܚܢܐ ܒܗܡܙܡܢ ܕܐܠܗܐ ܡܝܬܐ ܝܠܗ. ܗܝܡܢܘܬܐ ܕܠܝܬ ܠܗ ܛܥܘܢܝܬܐ ܡܝܬܐ ܝܠܗ. ܐܝܐ ܒܩܪܝܬܘܢ ܗܘܐ ܠܗ ܓܘ 1 ܛܝܡܬܐܘܣ ܩܦܠܐܘܢ 5. ܘܕܝܪܐ ܝܠܗ ܒܐܡܪܐ ܡܪܝ ܦܘܠܘܣ ܓܘ ܛܝܡܬܐܘܣ 1 ܩܦܠܐܘܢ 6 ܒܐܡܪܐ ܝܠܗ ܐܢܝ ܡܚܒܢ̈ܐ ܕܙܘܙ̈ܐ، ܐܢܝ ܗܪ ܦܠܝܛܐ ܝܢܐ ܡܢ ܗܝܡܢܘܬܐ، قد ضلوا عن الإيمان. ܐܢ ܗܘܝܐ ܗܘܐ ܗܕܟܐ ܣܢܝܝ، ܝܠܗ ܣܢܝܝ، ܐܚܘܢܘ̈ܬܝ، ܐܘܪܚܐ ܕܡܫܝܚܝܘܬܐ ܪܒܐ ܣܢܝܝ ܝܠܗ. ܐܝܢܐ ܩܐ ܡܢܝ؟ ܩܐ ܕܐܢܝ ܕܡܚܒܝ ܡܨܝ ܦܠܚܝ. ܘܐܢܝ ܒܕܝܪܐ ܡܪܝ ܦܘܠܘܣ ܒܐܡܪܐ ܝܠܗ ܓܘ ܩܦܠܐܘܢ ܕ6 ܛܝܡܬܐܘܣ 1:21، ܒܐܡܪܐ ܐܢܝ ܕܝܢܐ ܚܝܠܐ ܚܡ ܒܗܡܙܡܢ̈ܐ ܒܛܝܠ̈ܐ ܘܟܦܠ̈ܐ، ܝܥܢܝ ܗܡܙܡܢ̈ܐ ܕܒܛܝܠܘܬܐ ܘܨܘܪ̈ܝܬܐ ܘܡܫܦܪܬܐ ܘܗܪܛܝܩܘܬܐ، ܒܐܡܪܐ ܐܢܝ ܗܪ ܦܠܝܛܐ ܝܢܐ ܡܢ ܓܒܐ ܕܗܝܡܢܘܬܐ، ܗܪ ܦܠܝܛܐ ܝܢܐ، قد زاغوا من جهة الإيمان. ܝܥܢܝ ܦܠܝܛܐ ܝܢܐ ܡܢ ܐܘܪܚܐ. ܐܝܢܐ ܦܘܠܚܢܐ ܕܒܪܢܫܐ ܘܐܘܪܚܐ ܕܓܘܓܬܐ ܝܘܡܢܐܝܬ، ܡܨܐ ܣܓܒܪܐ ܗܝܡܢܘܬܐ، ܒܣܓܒܪܬ ܠܗ ܐܚܘܢܝ ܗܝܡܢܘܬܐ ܒܕܐܝܐ ܐܘܪܚܐ. ܒܐܡܪܐ ܝܠܗ ܡܪܝ ܝܘܚܢܢ ܓܘ ܐܓܪܬܐ ܕܝܗ، ܐܓܪܬܐ ܩܕܡܝܬܐ ܝܘܚܢܢ 2، ܩܦܠܐܘܢ 2، ܒܐܡܪܐ ܡܢ ܕܐܡܪ ܐܢܐ ܝܕܥ ܠܝ، ܝܕܝܥܐ ܝܘܢ، ܘܐܘܢ ܕܠܐ ܝܠܗ ܢܛܪܐ ܦܘܩܕܢ̈ܐ، ܐܘܢ ܝܠܗ ܕܘܓܠܢܐ ܘܫܪܪܐ ܘܗܩܘܬܐ ܠܝܬ ܓܘܗ. ܪܒܐ ܝܫܡܚ ܠܗ، ܐܢܐ ܗܕܝܐ ܝܕܥ ܠܝ ܡܫܝܚܐ، ܐܢܐ ܗܕܝܐ ܥܝܢܝ ܦܬܚ ܠܗ، ܣܡܝܢ ܗܘܐ. ܠܐ ܗܡܢ، ܗܕܝܐ ܦܠܛ ܠܘܟ actually ܡܢ ܐܘܪܚܐ ܕܡܫܝܚܝܘܬܐ، ܘܗܕܝܐ ܗܘܐ ܠܘܟ ܣܡܝܐ. ܣܒܒ ܒܐܡܪܐ ܝܠܗ ܡܢ ܕܐܡܪ ܝܕܥܢ ܠܗ ܘܦܘܩܕܢ̈ܐ ܠܐ ܢܛܪ، ܐܘܢ ܝܠܗ ܕܘܓܠܢܐ ܘܗܩܘܬܐ ܠܝܬ ܓܘܗ. ܕܐܬܝ ܐܡܪܝ ܠܝ ܦܘܩܕܢ̈ܐ ܡܘܕܝ ܝܢܐ؟ ܦܘܩܕܢ̈ܐ ܠܐ ܝܢܐ ܐܚܟܝ ܐܢ ܬܪܝ ܕܐܡܝܪܐ ܝܠܗ ܡܪܢ. ܐܢܝ ܐܢ ܥܒܕܬ ܠܗܘܢ، ܐܢ ܐܚܪܢܐ ܟܠܗ ܒܬ ܢܛܪܬ ܠܗܘܢ. ܩܪܝ ܩܦܠܐܘܢ ܕܡܬܝ 5 ܘ6 ܘ7. ܚܙܘ ܒܣ ܡܘ ܝܠܗ ܦܩܕܐ ܡܪܢ ܕܥܒܕܝ. ܩܪܝ the book of Acts، ܦܪܟܣܝܣ ܕܫܠܝܚ̈ܐ، ܘܚܙܝ ܥܕܬܐ ܩܕܡܝܬܐ ܕܐܟܝ ܝܗܘܐ ܦܠܚܐ. ܩܕ ܝܕܥܬ ܐܝܟܐ ܕܓܘ ܡܘܕܝ ܥܘܡܪܐ ܝܘܬ ܝܢ ܓܘ ܡܘܕܝ ܫܘܬܦܘܬܐ ܝܘܬ. ܐܢ ܕܐܢܬ ܡܓܕ ܒܚܝܐ ܡܫܝܚܝܘܬܐ ܠܐ ܝܘܬ، ܗܕܟܐ ܒܨܚܨܝܬ ܝܘܬ ܓܘ، you're in the right path ܝܢ ܠܐ. ܘܒܐܡܪܐ ܡܢ ܕܐܡܪ ܐܢܐ ܟܠܝܐ ܝܘܢ ܒܝܗ، ܓܪܓ ܝܠܗ ܐܠܗ ܐܝܟ ܕܓܘܓ ܠܗ ܗܘ، ܐܘܦ ܐܘܢ ܗܕܟ ܓܘܓ. 1 ܝܘܚܢܢ، ܝܥܢܝ ܡܘ ܚܕ ܓܘܓ ܠܗ ܗܘ، ܐܘܦ ܐܘܢ ܗܕܟܐ ܓܘܓ؟ ܗܘ ܡܢܝ ܝܠܗ؟ ܗܘ ܡܫܝܚܐ ܝܠܗ ܕܝܠܗ ܗܡܙܘܡܐ. ܒܐܡܪܐ ܐܝܟ ܕܓܘܓ ܠܗ ܡܫܝܚܐ، ܐܢ ܕܐܢܬ ܒܐܡܪܐ ܟܠܝܐ ܝܘܬ ܒܝܗ، ܒܐܡܪܐ ܓܫܩ ܚܝܘܬܘܟ ܥܒܕ ܠܗ compare ܡܢ ܚܝܘܬܐ ܕܡܫܝܚܐ، ܗܘܝܐ ܡܪܢ ܛܠܝܒܐ ܠܗ. ܐܡܝܪܗ ܨܦܝܝ ܝܠܗ ܪܓܐ ܗܘܐ ܐܝܟ ܡܢܝ؟ ܐܝܟ ܡܪܗ. ܘܬܠܡܝܕܐ ܐܝܟ ܡܢܝ؟ ܐܝܟ ܪܒܝܗ. So ܐܝܓܗ ܕܐܢܬ ܥܒܕܬ ܠܗ ܓܢܘܟ compare، ܠܐ ܥܒܕܬ ܠܗ compare ܓܢܘܟ ܡܢ ܚܒܪܘܟ ܘܒܢܝ̈ ܒܝܬܐ ܘܦܠܢ ܘܦܠܢ. ܥܒܕܬ ܠܗ compare ܓܢܘܟ ܡܢ ܡܫܝܚܐ. ܗܝ ܥܕܢܐ ܒܝܕܥܬ ܡܘ ܝܢܐ ܒܨܘܪ̈ܝܬܘܟ. ܗܝ ܥܕܢܐ ܡܪܢ ܡܕܥ ܠܘܟ ܡܘ ܓܪܓ ܥܒܕܬ. ܕܐܡܪܚ ܩܘܪܢܕܝܬܐ ܒܬ ܦܝܫܐ ܐܡܝܪܬܐ ܩܐܠܘܟ ܡܘ ܥܒܕܬ. So ܐܝܟ ܕܓܘܓ ܠܗ ܡܪܢ ܐܘܦ ܐܢܬ ܓܘܓܬ. ܡܪܢ ܥܡܕ ܠܗ، ܓܪܓ ܥܡܕܬ. ܡܪܢ ܨܡ ܠܗ، ܓܪܓ ܨܝܡܬ. ܡܪܢ ܨܘܠܐ ܠܗ، ܓܪܓ ܨܠܬ. ܡܪܢ ܗܝܪܗ، ܓܪܓ ܡܗܝܪܬ. ܡܪܢ ܣܘܓܒܪܗ ܡܪ̈ܥܢܐ ܘܝܬܘܡ̈ܐ، ܓܪܓ ܡܗܝܪܬ ܘܡܣܓܒܪܬ ܡܪ̈ܥܢܐ. ܡܪܢ ܝܗܒܠܗ ܠܒܐ ܘܡܘܟܪܙ ܠܗ ܗܡܙܡܢ ܘܥܒܕ ܠܗ ܪܙܝܘܬܐ ܕܒܒܐ، ܓܪܓ ܐܘܦ ܐܢܬ ܥܒܕܬ same thing. ܩܡܘ؟ ܩܕ ܦܝܫܬ ܚܩܝܪܐ ܥܡܗ. ܓܪܓ ܕܡܬ ܐܠܗ. ܩܡܘ؟ ܒܐܡܪܐ ܡܪܝ ܦܘܠܘܣ ܩܕ ܦܝܫܚ ܟܠܢ ܚܩܝܪ̈ܐ ܥܡܗ. ܡܢܕܝ ܕܐܪܒܥܐ، ܣܓܒܪܚ ܠܗ ܐܚܘܢܘ̈ܬܝ ܗܝܡܢܘܬܢ ܒܕܟܝܘܬܐ ܕܠܒܘ̈ܬܢ. ܐܝܢܐ ܒܬ ܐܡܪܬ ܩܡܘܕܝ؟ ܣܒܒ ܗܘ ܐܢܫܐ ܡܗܘܡܢܐ ܕܝܗܡܢ ܗܡܫܐ ܐܠܗܐ ܩܕܡܐ ܝܠܗ، ܘܐܠܗܐ ܝܠܗ ܩܕܝܫܐ، ܘܝܣܢܐ ܠܚܛܝܬܐ ܡܪܝܐ ܐܠܗܐ، ܘܐܘܢ ܗܕܪ ܝܠܗ ܕܐܢ ܠܟܠ ܒܪܢܫܐ ܐܝܟ ܦܘܠܚܢ̈ܐ، ܐܘܐ ܐܢܫܐ ܝܗܘܐ ܙܕܝܥܢܐ ܕܐܠܗܐ، ܘܩܡ ܟܠ ܡܢܕܝ ܕܥܒܕ ܓܫܩ ܘܝܢܚܦ، ܦܠܚ ܠܗ ܚܛܝܬܐ ܩܡ ܐܠܗܐ، ܘܝܢܚܦ ܩܕ ܠܐ ܡܡܪܐ ܠܒܐ ܕܐܠܗܐ، ܣܒܒ ܝܒܥܐ ܩܐ ܐܠܗܐ. ܠܐ ܝܥܒܕ ܠܗܘܢ ܣܒܒ order ܝܢܐ ܐܚܟܝ، ܝܥܒܕ ܠܗܘܢ ܡܢ ܚܘܒܐ. ܘܐܗܐ ܝܠܗ ܟܡܝܠܘܬܐ ܓܘ ܚܝܘܬܐ ܕܡܫܝܚܝܘܬܐ، ܕܡܢܕܝ ܕܥܒܕܬ ܠܗ ܩܐ ܡܪܝܐ ܐܠܗܐ ܥܒܕ ܠܗ ܒܚܘܒܐ. ܒܐܡܪܐ ܝܠܗ ܡܪܝ ܝܘܚܢܢ ܓܘ ܐܓܪܬܐ ܕܝܗ ܩܕܡܝܬܐ، ܩܦܠܐܘܢ 3، ܒܐܡܪܐ ܝܠܗ: ܟܠ ܡܢ ܕܚܛܐ، ܐܘܢ ܠܐ ܝܠܗ ܚܙܝܐ ܘܠܐ ܝܠܗ ܝܕܝܥܐ. ܡܘܕܝ ܗܡܙܘܡܐ ܡܪܝ ܝܘܚܢܢ؟ ܐܕܝܐ ܡܪܝ ܦܘܠܘܣ ܕܘܠܗ ܒܐܡܪܐ ܟܠ ܡܢ ܕܗܡܢ. ܗܐ، ܡܪܝ ܦܘܠܘܣ ܒܝܕܥܝܐ ܝܘܚ ܡܘܕܝ ܝܠܗ ܒܐܡܪܐ، ܘܡܪܝ ܦܘܠܘܣ ܠܐ ܝܠܗ ܗܡܙܘܡܐ ܡܢܕܝ ܓܠܛܐ. ܒܣ ܐܢܝ ܐܢܫ̈ܐ ܕܝܢܐ ܦܪܡܘܝܐ ܓܠܛܐ، ܣܒܒ ܠܐ ܝܢܐ ܦܪܡܘܝܐ ܗܡܙܡܢ ܕܡܪܝ ܦܘܠܘܣ ܩܐ ܡܢܝ ܝܠܗ ܦܝܫܬܐ ܫܘܕܪܬܐ ܐܓܪܬܐ ܕܪ̈ܗܘܡܝܐ، ܘܩܡܘ ܦܝܫܠܗ ܫܘܕܪܬܐ. ܣܒܒ ܐܘܦ ܡܪܝ ܦܘܠܘܣ ܓܘ ܐܓܪܬܐ ܕܪ̈ܗܘܡܝܐ ܒܛܠܒܐ ܝܠܗ ܕܠܐ ܓܘܓܝ ܦܘܠܚܢܐ ܕܦܓܪܐ ܘܦܠܚܝ ܦܘܠܚܢ̈ܐ ܛܒ̈ܐ ܓܘ ܩܦܠܐܘܢ 2 ܘܬܘܒܝ، ܘܠܐ ܚܝܝ ܒܒܪܢܫܐ ܥܬܝܩܐ ܐܢܝ ܒܬܪ ܕܥܡܕ ܠܗܘܢ ܩܘܒܠ ܠܗܘܢ ܡܘܗܒ̈ܬܐ ܓܘ ܩܦܠܐܘܢ ܕ6 ܗܡܙܘܡܐ ܝܠܗ. ܐܢܝ ܟܠܗ ܡܕܘܥܐ ܝܠܗ ܡܪܝ ܦܘܠܘܣ. ܡܪܝ ܦܘܠܘܣ ܠܐ ܝܠܗ ܥܒܝܕܐ contradict ܡܢ ܬܠܡܝ̈ܕܐ ܐܚܪ̈ܢܐ، ܡܢ ܡܪܝ ܝܥܩܘܒ ܝܢ ܡܢ ܡܪܝ ܝܘܚܢܢ. ܟܠ ܕܚܛܐ ܠܐ ܩܡ ܠܐ ܝܠܗ ܚܙܝܐ. ܝܕܥܬ ܩܡܘ ܝܠܗ ܒܐܡܪܐ ܗܕܟܐ ܡܪܝ ܝܘܚܢܢ؟ ܣܒܒ ܗܘ ܐܢܫܐ ܕܚܛܐ ܝܗܘܐ ܡܐܟ ܐܢܫܐ ܣܡܝܐ ܗܘ ܓܢܗ ܘܚܫܒ ܗܝܟ ܚܕ ܠܐ ܝܠܗ ܒܚܙܝܐ. ܟܠܝ ܦܠܚܢ ܦܠܚܢ ܗܝܟ ܚܕ ܠܐ ܚܙܐ، ܚܫܟܐ ܝܠܗ. ܟܠܝ ܥܒܕܢ ܐܗܐ ܡܢܕܝ ܗܝܟ ܚܕ ܠܐ ܝܠܗ، ܗܝܟ ܐܢܫܐ ܠܐ ܝܠܗ ܒܚܙܝܐ ܐܢ ܕܥܒܕܚ ܠܗ ܐܗܐ ܡܢܕܝ. ܝܐ ܒܪܢܫܐ ܚܫܡ، ܩܡܘ ܠܐ ܝܘܬ ܒܝܕܥܝܐ ܡܪܝܐ ܐܠܗܐ ܝܠܗ ܒܟܠ ܕܘܟܬܐ ܘܝܚܙܐ ܟܠ ܕܘܟܬܐ ܘܒܝܕܥܝܐ ܝܠܗ ܦܘܠܚܢ̈ܘܟ؟ أنا عارف أعمالك، ܒܐܡܪܐ ܝܠܗ ܡܪܝܐ ܐܠܗܐ. ܘܡܪܢ ܓܘ ܚܕ ܡܢ ܐܦܣܩܘܦ̈ܐ ܓܘ ܐܓܪܬܐ ܕܓܠܝܢܐ، ܐܢܐ ܒܝܕܥܝܐ ܝܘܢ ܦܘܠܚܢ̈ܘܟ. ܐܝܐ ܗܡܙܡܢ ܡܪܩܕܐ ܠܗ ܒܪܢܫܐ ܡܙܕܝܐ ܠܗ ܕܡܓܕ. ܗܪ ܐܝܐ ܡܠܝܢܬܐ ܝܠܗ ܕܡܕܥܝܐ ܠܗ ܟܠ ܡܢܕܝ ܕܦܠܚܬ ܐܢ ܝܠܗ ܛܒܐ ܝܢ ܒܝܫܐ ܓܠܝܐ ܝܠܗ ܩܐ ܡܪܝܐ ܐܠܗܐ، ܟܠ ܡܢܕܝ ܒܐܡܪܐ ܩܕܡܐ ܝܠܗ ܓܠܝܐ. ܘܠܝܬ ܡܢܕܝ ܛܫܝܐ. ܡܚܡܢܝ، ܐܝܬ ܐܢܫ̈ܐ ܝܥܒܪܝ ܒܫܘܗܪܐ ܘܡܢܫܝ ܝܢܐ ܒܪܢܫܐ. ܚܕ ܡܢ ܕܐܢܝ ܛܘܦܣ̈ܐ ܝܗܘܐ ܗܝܪܘܕܣ. ܐܝܓܗ ܕܐܬܐ ܠܗ ܗܡܙܘܡܐ ܡܢ ܛܝܦܐ، ܩܪܝܬܘܢ ܓܘ ܦܪܟܣܝܣ 12. ܐܝܓܗ ܕܩܡ ܚܕ ܩܪܐ ܠܗ ܡܘ ܐܡܝܪܗ؟ ܐܡܝܪܗ ܐܗܐ، ܐܡܝܪܘܢ ܩܐ ܠܗ ܐܗܐ ܩܠܐ ܕܐܠܗܐ ܝܠܗ، ܠܐ ܩܠܐ ܕܒܪܢܫܐ. ܚܕܝ ܠܗ ܗܝܪܘܕܣ ܒܕܐܗܐ ܚܩܪܐ، ܣܒܒ ܠܝܬ ܗܘܐ ܠܗ ܗܝܡܢܘܬܐ ܒܐܠܗܐ. ܣܒܒ ܐܢܝ ܓܢܝܗܝ ܡܠܟ̈ܐ ܕܪ̈ܗܘܡܝܐ ܟܐ ܐܠܗܝ ܗܘܘ ܠܗ ܓܢܝܗܝ، ܝܥܢܝ ܟܐ ܫܒܩܝ ܗܘܘ ܒܪܢܫܐ، ܟܐ ܣܓܕܝ ܗܘܘ ܠܗ ܐܝܟ ܐܠܗܐ، ܐܝܟ ܕܝܗܘܐ ܡܠܟܐ ܕܐܬܘܪ̈ܝܐ، ܐܝܟ ܕܝܗܘܐ ܦܪܥܘܢ ܘܐܢ empire، Egyptian empire, same thing، ܐܘܦ Egyptian، Assyria, same thing. ܚܕ ܡܢ ܕܐܗܐ ܡܢܕܝ، ܡܠܟܐ ܟܐ ܡܪܡ ܗܘܐ ܠܗ ܓܢܗ، ܝܐ ܝܗܘܐ، ܝܥܒܕ ܗܘܐ ܠܗ ܓܢܗ ܡܐܟ ܐܠܗܐ ܘܐܝܟ ܡܨܥܝܐ ܙܐ ܒܝܠ ܒܪܢܫܐ ܘܒܝܠ ܐܠܗܐ. ܝܥܢܝ ܝܠܗ إله وسيط الإله ܙܐ. So ܡܢ ܗܕܟܐ ܢܦܠ ܠܗܘܢ ܐܢܝ ܐܢܫ̈ܐ ܒܫܘܗܪܐ ܕܝܗ. ܘܡܪܝܐ ܡܚܝܐ ܠܗ. ܡܘ ܥܒܕ ܠܗ ܡܪܝܐ ܐܠܗܐ ܩܐ ܕܐܘܐ ܕܠܐ ܝܗܒܠ ܠܗ ܚܩܪܐ ܩܡ ܐܠܗܐ؟ ܩܡ ܡܚܝ ܠܗ ܒܚܕ ܡܢܕܝ ܪܒܐ ܦܫܝܛܐ. ܩܡ ܫܒܩ ܐܚܟܝ ܬܘܠܬܐ ܐܟܠܐ ܠܗ. ܩܡ ܐܟܠܐ ܠܗ ܬܘܠܬܐ ܠܗ ܟܕ ܡܝܬ ܠܗ. ܐܡܪܐ ܩܡ ܡܚܝ ܠܗ ܡܠܐܟܐ. ܣܒܒ ܠܐ ܝܗܒܠ ܠܗ ܚܩܪܐ ܠܐܠܗܐ. ܐܝܓܗ ܕܝܢܐ ܒܚܩܪܘܟ ܐܚܘܢܝ، ܐܝܟܐ ܕܝܘܬ، ܗܠ ܚܩܪܐ ܠܐܠܗܐ؟ ܡܘܪ ܐܢܐ ܡܘܕܝ، ܐܝܟ ܡܪܝ ܦܘܠܘܣ، ܡܘܪ ܐܢܐ ܡܘܕܝ ܐܠܐ ܫܦܩܬ ܕܡܪܢ ܐܝܢ ܕܝܠܗ ܦܠܚܐ ܓܘܝ. ܐܡܝܢ. ܘܡܗܘܡܢܐ ܣܓܒܪܗ ܗܝܡܢܘܬܐ، ܚܙܐ ܐܣܝܪܐ ܝܠܗ ܒܕܐܗܐ ܥܠܡܐ ܝܢ ܠܐ ܝܠܗ ܐܣܝܪܐ. ܚܕܝܐ ܝܠܗ ܒܡܢܕܝ ܕܐܝܬ ܠܗ ܝܢ ܠܐ ܝܠܗ ܚܕܝܐ. ܝܢ ܗܡܫܐ ܛܪܛܘܡܐ ܝܠܗ. ܒܕܐܝܐ ܒܣܓܒܪܬ ܠܗ ܗܝܡܢܘܬܐ ܘܚܙܬ ܓܘ ܗܝܡܢܘܬܐ، ܣܒܒ ܡܪܢ ܦܫܝܛܐ ܝܗܘܐ ܡܣܟܢܐ. ܠܐ ܝܠܗ ܐܝܟ ܫܘܗܪܢܐ ܘܠܐ ܝܗܘܐ ܐܢܫܐ ܛܒܝܒܐ brand name ܘܚܩܪܐ ܩܐ ܓܢܗ. ܩܪܝܬܘܢ ܓܘ ܦܝܠܝܦܝ 4. ܐܢܫܐ ܦܫܝܛܐ، ܐܢܝ ܕܝܢܐ ܫܟܘܪܐ ܠܡܪܢ ܟܠ ܡܢܕܝ ܕܐܬܐ ܓܘ ܚܝܘܬܗ ܘܟܠ ܡܢܕܝ ܕܝܢܐ ܥܒܪܐ. ܣܓܒܪܬ ܠܗ ܗܝܡܢܘܬܘܟ ܒܚܝܠܐ ܕܦܝܫܠܗ ܝܗܒܐ ܩܐܠܘܟ. ܐܝܬܠܘܟ ܗܘ ܚܝܠܐ ܕܗܝܡܢܘܬܐ، ܒܪܝܫܐ ܝܘܬ، ܟܠ ܡܢܕܝ ܡܨܝܢܐ ܝܘܬ. ܡܪܢ ܐܡܝܪܗ ܓܘ ܡܪܩܘܣ 9، ܐܡܝܪܗ ܟܠ ܡܢܕܝ ܡܨܝܢܐ ܝܠܗ ܩܐ ܐܢܫܐ ܡܗܘܡܢܐ. ܐܢܬ ܐܝܓܗ ܕܥܒܪܬ ܓܘ ܟܠ ܡܢܕܝܢ̈ܐ ܕܥܒܪܬ، ܗܠ ܪܫܬ ܝܘܬ ܡܨܝܢܐ؟ ܟܐ ܗܡܢܬ ܠܗܡܙܡܢ ܕܡܪܢ ܐܡܝܪܗ ܟܠ ܡܢܕܝ ܡܨܝܢܐ ܩܐ ܐܢܫܐ ܡܗܘܡܢܐ؟ ܗܝܡܢܘܬܘܟ ܒܡܪܝܐ ܐܠܗܐ ܦܠܚܢܬܐ ܝܠܗ ܕܠܐ ܫܟܘܬܐ؟ ܝܥܢܝ ܟܠܬ ܩܐ ܡܪܝܐ ܐܠܗܐ ܒܫܟܘܬܐ ܘܒܬ ܐܡܪܬ ܐܝܐ ܡܢܕܝ ܠܐ ܫܪܐ، ܒܥܝܐ ܠܗ ܥܓܒܘܬܐ ܕܫܪܝܐ. ܗܐ، ܐܢ ܗܘܝܐ ܠܘܟ ܗܝܡܢܘܬܐ ܐܘܦ ܥܓܒܘܬܐ ܒܬ ܗܘܝܐ. ܐܢ ܠܝܬ ܠܘܟ ܗܝܡܢܘܬܐ، ܬܝܘܬ ܓܫܘܩܐ ܡܪܚܩܐ ܘܒܣܦܪܐ ܓܪܘܒܐ ܠܡܪܝܐ ܐܠܗܐ ܒܠܟܐ ܥܒܕ ܚܕ ܥܓܒ، ܒܠܟܐ، as soon as ܐܡܪܘܟ ܒܠܟܐ، ܢܦܝܠܬ ܡܢ ܗܝܡܢܘܬܘܟ، ܗܝܡܢܘܬܘܟ ܙܒܘܢ ܝܠܗ. ܝܢ ܡܩܘܝܐ ܕܓܢܘܟ ܐܝܟ ܡܪܝ ܦܘܠܘܣ ܐܡܝܪܗ، ܡܨܝܢܐ ܝܘܢ ܟܠ ܡܢܕܝ ܒܡܫܝܚܐ ܗܘ ܕܡܩܘܝ ܠܝ. ܐܡܝܢ. أستطيع كل شيء في المسيح الذي ܡܘ؟ يقويني. ܐܡܝܢ. ܦܝܠܝܦܣܝ̈ܐ 4، ܦܝܠܝܦܝ 4. ܒܗܝܒܝ ܝܘܢ ܠܐ ܫܝܫܝ ܠܘܟ ܥܝܩܘܝܬ̈ܐ ܝܢ ܡܪ̈ܥܐ، ܝܢ ܢܦܠܬ ܓܘ ܪܒܐ depression ܘكآبة. ܣܒܒ ܐܢܝ ܟܐ ܙܒܢܝ ܠܗܝܡܢܘܬܐ. ܐܠܐ ܗܘܬ ܗܡܫܐ ܒܗܝܒܝ، ܝܥܢܝ في الرجاء. ܒܙܕܥܐ ܝܘܢ ܐܚܘܢܘ̈ܬܝ، ܕܗܘܝܐ ܗܝܡܢܘܬܐ ܕܚܕܟܡܐ ܐܝܟ ܕܗܝ ܩܝܣܐ ܕܐܠܝܫܥ ܕܝܗܘܐ ܒܐܝܕܐ ܕܓܚܙܝ. ܓܚܙܝ ܝܗܘܐ ܪܝܓܐ ܕܐܠܝܫܥ. ܐܝܢܐ ܗܝ ܩܛܝܐ، ܝܢ ܗܝ ܩܝܣܐ ܕܝܗܘܐ ܒܐܝܕ ܐܠܝܫܥ ܕܥܒܝܕ ܠܗ ܒܝܗ ܥܓܒܘܝܬ̈ܐ. ܒܙܕܥܐ، ܩܪܝܬܘܢ ܓܘ ܡܠܟ̈ܐ 2، ܩܦܠܐܘܢ 4. ܒܙܕܥܐ ܝܘܢ ܐܘܦ ܐܝܢ ܕܗܘܝܐ ܗܕܟܐ ܒܝܢ، ܣܒܒ ܓܚܙܝ ܟܠܗ ܐܢ ܦܘܠܚܢ̈ܐ ܕܦܠܝܚܐ ܝܠܗ ܐܠܝܫܥ ܘܝܗܘܐ ܒܨܘܪܐ ܕܗܝܡܢܘܬܐ. ܒܚܫܒܐ ܐܠܝܫܥ ܠܐ ܝܗܘܐ ܒܝܕܥܝܐ ܓܚܙܝ ܡܘ ܝܗܘܐ ܥܒܕܐ. ܒܚܫܒܐ ܓܚܙܝ ܐܠܝܫܥ ܠܐ ܝܕܥ ܒܣ ܡܘ ܝܠܗ ܥܒܕܐ، ܘܕܐܟܝ ܚܫ ܠܗ ܟܣ ܢܥܡܢ ܐܪܡܝܐ ܛܠܒ ܠܗ ܡܢܗ ܓܘܠ̈ܐ. ܘܐܝܓܗ ܕܩܡ ܒܩܪ ܠܗ ܕܘܓܠܗ ܐܡܝܪܗ ܠܐ، ܠܐ ܝܘܢ ܐܢܐ، ܠܐ ܐܚܢܢ ܡܘ ܕܗܡܙܘܡܐ. ܐܝܢܐ ܦܝܫ ܠܗ ܡܚܝܐ ܘܦܝܫ ܠܗ ܬܘܠܡܐ. ܘܡܪܥܐ ܕܢܥܡܢ ܐܪܡܝܐ ܚܫ ܠܗ ܐܠܗ. ܒܙܕܥܐ ܝܘܢ ܐܕܝܘܡ ܝܘܡܐ ܟܠܢ ܠܒܝܫܐ ܝܘܚ ܨܠܝܒܢ̈ܐ ܘܕܒܝܩܐ ܨܠܝܒܢ̈ܐ ܘܒܪܫܡܐ ܝܘܚ ܨܠܝܒܢ̈ܐ ܘܠܐ ܓܘܢ ܗܝܡܢܘܬܐ. ܐܝܐ ܝܠܗ ܒܐܡܪܐ ܡܪܝ ܦܘܠܘܣ، لهم صورة الإيمان ولكن منكرون قوتها. ܐܝܬܠܗܘܢ ܨܘܪܬܐ ܕܗܝܡܢܘܬܐ ܐܝܢܐ ܣܪܝܒܘܢܐ ܚܝܠܐ. ܒܕܐܝܐ ܒܣܓܒܪܬ ܠܗ ܗܝܡܢܘܬܘܟ ܒܝܕܥܬ. ܣܒܒ ܗܝܡܢܘܬܐ ܠܐ ܝܠܗ ܐܚܟܝ ܡܘܕܝܬܐ ܐܝܟ ܢܒܝܐ ܕܓܠܐ ܕܝܢܐ ܡܟܪܘܙܐ. ܒܚܫܒܐ ܝܘܬ ܗܝ ܩܛܝܐ ܕܡܘܫܐ، ܐܝܢ ܕܫܠܦ ܠܗ ܠܝܡܐ ܣܡܘܩܬܐ، ܝܡܐ ܕܣܘܦ، ܐܝ ܣܡܘܩܬܐ، ܝܗܘܐ ܩܛܝܐ ܝܗܘܐ ܕܫܠܦ ܠܗ، ܝܢ ܗܝܡܢܘܬܐ ܕܡܘܫܐ ܒܚܝܠܐ ܕܐܠܗܐ ܐܝܢ ܫܠܦ ܠܗ ܠܕܗܘ ܝܡܐ ܕܥܒܪܗ ܒܢܝ̈ ܝܣܪܝܠ ܓܘܗ؟ ܗܠܒܬ ܗܝܡܢܘܬܐ ܕܡܘܫܐ ܒܡܪܝܐ ܐܠܗܐ ܘܒܗܡܙܡܢ ܕܝܗ ܐܝܢ ܫܠܦ ܠܗ ܠܝܡܐ. ܗܠ ܐܢܬ ܐܝܬܠܘܟ ܗܝ ܗܝܡܢܘܬܐ ܕܡܘܫܐ ܐܕܝܘܡ ܝܘܡܐ ܕܫܠܦܬ ܝܡܬ̈ܐ ܘܦܬܚܬ ܠܒܘ̈ܬܐ ܘܩܪܒܢܬ ܠܗܘܢ ܕܥܒܪܝ ܘܕܥܪܝ ܠܟܣ ܡܪܝܐ، ܘܬܠܚܬ ܓܘ ܕܢ̈ܐ ܘܡܨܠܬ ܠܗܘܢ ܫܘܪ̈ܢܐ ܕܐܪܝܚܘ ܕܦܠܛܝ ܒܢܘܢ̈ܐ ܘܕܥܪܝ ܠܥܕܬܐ ܘܕܥܪܝ ܠܗܝܡܢܘܬܐ ܘܩܪܒܢܬ ܐܢܫ̈ܐ ܠܕܝܬ. ܣܓܒܪ ܗܝܡܢܘܬܘܟ ܥܙܝܙܝ. ܚܙܝ ܐܝܟܐ ܝܘܬ ܒܚܝܐ. ܣܓܒܪܬܐ ܕܗܝܡܢܘܬܐ، ܢܘܩܙܐ ܕܚܡܫܐ، ܝܬܝܐ ܓܘ ܐܝܩܘܝܬ̈ܐ ܕܒܪܢܫܐ ܕܝܠܗ ܥܒܪܐ ܓܘܗ. ܐܝ ܕܝܥܒܪ ܒܝܗ ܟܠ ܒܪܢܫܐ. But ܠܐܟܐ ܐܝܬ ܬܦܘܬ ܒܝܢ ܐܢܫܐ ܙܒܘܢ ܘܐܢܫܐ ܚܝܠܢܐ ܒܗܝܡܢܘܬܐ. ܐܝܬ ܬܦܘܬ ܒܝܢ ܐܢܫܐ ܡܗܘܡܢܐ ܘܐܢܫܐ ܠܐ ܡܗܘܡܢܐ. ܚܙܝ ܐܝܟܐ ܕܝܘܬ ܥܒܪܐ ܓܘ ܚܕ ܐܝܩܘܬܐ، ܨܚܨܝ ܠܗ ܓܢܘܟ. ܚܙܝ ܡܘ ܝܗܒܐ ܒܝܘܟ، ܟܐ ܙܕܥܬ، ܟܐ ܫܝܫܬ، ܟܐ ܥܒܪܬ ܒܫܟܘܬܐ، ܟܐ ܐܟܠܬ ܚܡ، ܟܐ ܟܟܚܬ، ܟܐ ܦܫܡܬ، ܝܢ ܟܐ ܐܡܪܬ، ܐܝܟ ܕܐܡܝܪܗ ܡܪܝ ܦܘܠܘܣ ܓܘ ܐܓܪܬܐ ܕܪ̈ܗܘܡܝܐ ܩܦܠܐܘܢ 8، ܟܠ ܡܢܕܝ ܟܐ ܦܠܚ ܥܡܢ ܩܐ ܛܒܬܐ، ܩܐ ܕܐܢܝ ܕܟܐ ܡܚܒܝ ܠܡܪܝܐ. ܐܡܝܢ. ܟܠ ܡܢܕܝ ܦܠܚ ܩܐ ܛܒܬܐ. ܐܝܐ ܝܠܗ ܗܝܡܢܘܬܐ. ܗܕܟܐ ܗܡܙܡܬ ܠܗ، ܫܩܠܬ ܠܗ positive. ܐܢ ܝܠܗ ܐܝ negative ܓܢܗ، ܒܚܙܝܐ ܝܘܬ negative، ܐܝܢ ܕܡܓܕ ܠܐ ܝܢܐ ܟܠܝܬܐ ܝܠܗ ܐܢܬ ܕܐܟܝ ܕܒܩܪܝܐ. ܐܢ ܕܐܢܬ ܗܘܡܢܐ ܒܡܪܝܐ ܘܦܠܚܐ ܕܥܒܕܐ ܪܙܝܘܬܐ ܕܡܪܝܐ، ܐܚܪܢܐ ܩܡܘܕܝ ܒܙܕܥܝܐ؟ ܠܐ ܥܠܕܝܬ ܓܢܘܟ. ܗܝܡܢܘܬܐ ܠܐ ܝܠܗ ܐܚܟܝ ܡܘܕܝܬܐ ܕܡܘܕܝܬ. ܠܐ ܝܠܗ ܨܘܪܬܐ ܚܕ ܠܒܫܬܐ ܝܠܗ ܕܠܒܫܬ ܠܗ. ܗܝܡܢܘܬܐ ܓܪܓ ܐܣܟܝܡܐ ܓܘܢܝܐ، المختومين بالقلب. ܐܢܝ ܕܝܢܐ ܦܝܫܐ ܚܬܝܡܐ ܒܠܒܐ، ܠܐ ܚܬܝܡܐ ܡܢ ܩܡ ܬܪܥܐ، ܐܚܟܝ ܐܝܟ ܕܝܗܘܐ ܒܢܝ̈ ܝܣܪܝܠ، ܥܒܝܕܐ circumcise ܡܢ ܩܡ ܬܪܥܐ، ܥܒܕܐ ܫܘܗܪܐ ܒܒܢ ܐܒܪܗܡ. ܐܠܐ ܐܢܝ ܕܝܢܐ ܒܠܒܐ. ܐܡܪܐ ܝܠܗ ܡܪܝ ܦܘܠܘܣ ܓܘ ܐܓܪܬܐ ܕܪ̈ܗܘܡܝܐ، ܐܡܪܐ ܡܢܝ ܝܢܐ ܙܕܝܩ̈ܐ ܡܠܐ؟ ܐܢܝ ܕܫܡܥܝ ܠܫܪܥܬ، ܝܢ ܐܢܝ ܕܫܡܥ ܠܗܘܢ ܫܪܥܬ، ܦܠܚ ܠܗܘܢ ܒܫܪܥܬ، ܐܢܝ ܗܘܐ ܙܕܝܩ̈ܐ ܡܪܝܐ. ܠܐ ܝܢܐ ܐܢܝ ܕܝܢܐ ܒܫܡܥܐ. ܐܢܬ ܫܡܥ ܠܘܟ ܗܝܡܢܘܬܐ، ܣܒܒ ܗܝܡܢܘܬܐ ܝܬܝܐ ܡܢ ܫܡܥܬ ܢܬܐ، ܫܡܥܬ ܢܬܐ ܡܢ ܐܠܗܐ. ܡܪܝܐ ܐܠܗܐ ܩܡ ܡܫܡܥ ܠܗ ܩܐܠܘܟ، ܩܡ ܝܗܒܠ ܟܠܝܬܐ ܕܦܠܚܬ ܒܝܗ، ܥܒܕܬ ܛܥܘܢܝܬ̈ܐ. ܕܠܐ ܐܢܬ ܒܩܪܘܟ، ܕܐܡܪܘܟ ܟܐ ܝܠܗ ܗܘ ܕܝܢܪܐ ܕܩܡ ܣܦܢ ܒܝܘܟ، ܡܘ ܥܒܕ ܠܘܟ ܐܠܗ؟ ܟܐ ܝܠܗ ܗܘ ܡܫܚܐ ܕܩܡ ܕܪܢ ܓܘ ܡܢܘܟ، ܐܢܐ ܕܩܡ ܩܪܢܘܟ ܡܢܐ ܡܓܘܒܝܐ، ܩܡܘ ܠܐ ܝܠܗ ܒܝܠܝܐ ܗܠ ܐܕܝܘܡ ܝܘܡܐ ܕܫܡܝܥܐ ܝܠܗ؟ ܟܐ ܝܠܘܟ ܐܢܬ ܘܟܝܠܐ ܕܩܡ ܡܩܝܡܢܘܟ ܥܠ ܪܒܐ، ܒܥܝܢ ܝܗܒܬ ܠܝ ܦܘܪܥܢܐ ܘܛܥܘܢܝܬ̈ܐ ܕܘܟܝܠܘܬܘܟ ܕܫܩܝܠܗ. ܗܘ ܐܢܫܐ ܡܗܘܡܢܐ ܟܐ ܡܬܒ ܠܗ ܟܠܗ ܐܝܩܘܬܐ ܘܡܪܥܐ ܕܝܗ ܘܚܫܐ ܕܝܗ ܒܐܝܕ ܡܪܝܐ ܐܠܗܐ. ܐܝܟ ܕܝܗܘܐ ܡܘܫܐ ܘܝܘܣܦ ܘܕܘܝܕ ܘܐܝܘܒ ܘܕܢܝܐܝܠ ܘܒܝܬ ܚܢܢܝܐ، ܐܢ ܬܠܬܐ ܝܠ̈ܐ ܕܓܘ ܒܝܬ ܐܬܘܢܐ ܕܢܘܪܐ ܦܝܫ ܠܗܘܢ ܪܘܦܝܐ. ܠܐ ܫܝܫܬ ܘܠܐ ܦܫܡܬ، ܐܠܐ ܒܬ ܚܕܬ. ܘܐܠܐ ܒܬ ܐܡܪܬ ܐܝܟ ܕܐܡܝܪܗ ܡܠܟܐ ܕܘܝܕ ܓܘ ܡܙܡܘܪܐ ܕ24: ܦܠܝܛ ܠܗ ܓܢܢ ܐܝܟ ܨܦܪܐ ܡܢ ܦܚܐ ܕܨܝܕܐ، ܦܚܐ ܫܡܛ ܠܗ ܘܐܚܢܢ ܦܝܫ ܠܢ ܦܘܪܩܐ. ܗܝܪܬܢ ܡܢ ܟܣ ܡܪܝܐ ܗܘ ܕܥܒܕ ܠܗ ܫܡܝܐ ܘܐܪܥܐ. ܐܕܝܐ ܐܡܪܚ ܠܗ ܥܘܕܪܢܐ ܡܢ ܩܕܡ ܡܪܝܐ ܗܘ ܕܥܒܕ ܫܡܝܐ ܘܐܪܥܐ. ܐܡܝܢ. ܗܕܟܐ ܝܐܡܪ ܐܢܫܐ ܡܗܘܡܢܐ. ܗܕܟܐ ܝܕܥܬ ܕܝܘܬ ܓܘ ܗܝܡܢܘܬܐ. ܗܕܟܐ ܩܒܠܬ ܠܗ، ܐܝܓܗ ܕܫܡܥܬ ܚܕ ܚܒܪܐ ܩܒܠܬ ܠܗ، ܠܐ ܒܙܕܘܥܬܐ، ܠܐ ܦܫܡܬ. ܐܘܦ ܐܢ ܥܒܪܬ ܓܘܗ، ܒܣ ܚܪܬܐ ܫܩܠܬ ܠܒܐ ܘܫܪܬ ܨܠܘܝܐ ܘܒܩܪܝܐ ܟܬܒܐ ܩܕܝܫܐ ܕܦܪܡܝܬ ܠܗ ܪܙܝܘܬܐ ܕܡܪܝܐ ܘܚܝܘܬܐ ܕܚܝܬ ܚܝܘܬܐ ܕܗܝܡܢܘܬܐ. ܘܐܚܘܢܘ̈ܬܝ، ܐܚܢܢ ܟܐ ܓܫܩܚ ܠܗܘܢ ܐܢܐ ܡܢܕܝܢ̈ܐ ܟܠ ܚܕܘܬܐ. ܕܐܟܝ ܐܘ ܡܗܘܡܢܐ ܕܚܙܐ ܠܗ ܟܠ ܬܪ̈ܥܢܐ ܕܒܝܪܐ ܩܕܡܗ، ܟܐ ܗܡܢ ܒܐܠܗܐ، ܗܘ ܕܟܐ ܦܬܚ، ܗܘ ܕܒܐܝܕܗ ܝܢܐ ܩܕܝܠ̈ܐ ܕܫܡܝܐ ܘܐܪܥܐ، ܐܝܟ ܕܝܠܗ ܒܐܡܪܐ ܓܘ ܣܦܪܐ ܕܓܠܝܢܐ. ܗܘ ܕܟܐ ܦܬܚ ܗܝܟ ܚܕ ܠܐ ܟܐܡ. ܓܠܝܢܐ 3. ܘܐܢܝ ܒܬ ܡܫܒܚܝ ܥܡ ܝܘܚܢܢ ܐܝܟ ܕܫܘܒܚ ܠܗܘܢ ܓܘ ܓܠܝܢܐ، ܒܬ ܐܡܪ: ܒܬܪ ܗܕܟ ܚܙܐ ܠܝ ܐܝܢܐ ܬܪ̈ܥܢܐ ܕܫܡܝܐ ܦܬܝܚܐ. ܐܡܝܢ. ܓܠܝܢܐ 5. ܗܡܫܐ ܐܚܘܢܝ، ܗܝܡܢܘܬܐ ܟܐ ܚܙܝܐ ܠܡܢܕܝ ܠܐ ܡܬܚܙܝܢܐ. ܝܥܢܝ ܐܝܓܗ ܕܝܘܬ ܥܒܪܐ ܓܘ ܐܝܩܘܬܐ، ܒܝܕܥܝܐ ܝܘܬ ܘܒܚܙܝܐ ܝܘܬ ܒܥܝܢܐ ܕܪܘܚܐ ܡܪܝܐ ܐܠܗܐ ܥܡܘܟ ܝܠܗ ܘܠܐ ܫܒܩ ܠܘܟ. ܗܘ ܕܠܐ ܝܠܗ ܫܒܝܩܘܟ ܬܘܓܒܪܘܟ ܝܠܗ ܡܢ ܐܢܬ ܙܥܘܪܐ. ܗܘ ܕܝܠܗ ܬܓܒܘܪܐ ܛܝܪ̈ܐ ܘܓܠܐ ܕܝܡܬ̈ܐ ܘܐܝܠܢ̈ܐ، ܛܝܪ̈ܐ ܘܢܘܢ̈ܐ ܕܝܡܬ̈ܐ ܘܐܝܠܢ̈ܐ، ܒܚܫܒܐ ܒܫܒܩ ܠܘܟ ܐܢܬ ܝܘܬ ܨܘܪܬܐ ܘܕܡܝܬܐ. ܗܘ ܕܐܬܐ ܠܗ ܕܦܪܩ ܠܘܟ ܘܣܩܠ ܥܠ ܩܝܣܐ ܙܩܝܦܐ ܒܬ ܚܛܪܘܟ ܒܫܒܩ ܠܘܟ. ܨܚܨܝ ܠܗ ܗܝܡܢܘܬܘܟ ܕܠܐ ܗܘܬ ܢܦܝܠܐ ܡܢ ܗܝܡܢܘܬܐ ܐܝܟ ܕܐܡܪܗ ܡܪܝ ܦܘܠܘܣ. ܨܚܨܝ ܠܗ ܗܝܡܢܘܬܘܟ ܐܝܓܗ ܕܫܡܥܬ ܚܕ ܐܢܫܐ ܐܝܩܐ ܝܠܗ. ܡܐܟܐ ܒܝܕܥܬ؟ ܠܒܘܟ ܝܙܬ ܡܢ ܠܒܘܟ ܝܙܬ ܝܗܒܬ، ܝܥܢܝ ܝܗܒܬ ܡܣܒܒ you feel guilty، ܝܥܢܝ ܝܗܒܬ ܡܢ ܚܘܒܐ. ܗܝ ܥܕܢܐ ܒܬ ܝܕܥܬ ܝܘܬ ܓܘ ܗܝܡܢܘܬܐ ܝܢ ܠܐ. ܐܝܓܗ ܕܐܬܐ ܠܘܟ ܚܕ ܐܪܚܐ ܒܥܝܐ ܐܬܐ ܟܣܠܘܟ، ܡܝܩܪܬ ܠܗ، ܡܬܬ ܩܡ، ܡܐܟܠܬ ܠܗ، ܡܫܬܬ ܠܗ، ܡܫܪܬ ܠܗ ܓܘ ܒܝܬܘܟ؟ ܝܗܒܠܬ ܕܡܥܣܪܘܟ، ܐܢܝ ܕܠܐ ܝܢܐ ܒܦܘܩܕܢܐ، ܐܠܐ ܡܢ ܚܘܒܐ ܕܒܪܢܫܐ. ܐܡܪܐ ܝܠܗ ܡܪܝ ܦܘܠܘܣ: ܟܠ ܡܢܕܝ ܕܝܗܒܝܬܘܢ ܝܗܒܝܬܘܢ ܒܚܘܒܐ. ܗܕܟܐ ܦܝܫܝܬܘܢ ܡܓܘܪܒܐ ܕܡܙܒܛܝܬܘܢ ܚܘܒܘܟܘܢ ܚܕ ܩܐ ܕܗܘ ܐܚܪܢܐ. ܐܡܪܐ ܝܠܗ ܡܪܝ ܦܘܠܘܣ ܒܘܬ ܝܗܒܠܬܐ. ܘܗܡܘܢܐ ܝܬܘܢ ܦܝܫܬ ܒܘܪܟܐ ܡܢ ܒܬܪܗ؟ ܡܪܢ ܐܡܝܪܗ: ܙܒܢܘܢ ܚܙܝܢ̈ܐ. ܥܒܘܕܘܢ ܠܘܟܘܢ ܚܙܝܢ̈ܐ ܒܫܡܝܐ. ܙܒܢܘܢ ܟܠ ܡܢܕܝ ܕܝܘܟܘܢ ܘܗܒܠܘܢ ܐܪ̈ܘܢܐ، ܥܒܘܕ ܠܘܟܘܢ ܚܙܝܢ̈ܐ ܒܫܡܝܐ. ܣܒܒ ܐܝܟܐ ܝܠܗ ܠܒܘܟ ܬܡܐ ܝܠܗ ܐܘܦ، ܐܝܟܐ ܝܠܗ ܚܙܝܢܘܟ ܬܡܐ ܝܠܗ ܐܘܦ ܠܒܘܟ. ܐܢ ܝܗܒܠܬܐ ܝܗܘܐ ܦܘܩܕܢܐ، ܡܐܟ ܕܝܠܗ ܒܐܡܪܐ ܡܪܢ ܓܘ ܡܬܝ 5:24. ܒܐܡܪܐ ܡܢܝ ܕܛܠܒ ܡܢܘܟ ܗܠ، ܘܒܐܡܪܐ ܝܠܗ ܚܘܫ ܙܒܢ ܟܠ ܡܢܕܝ ܕܐܝܬܠܘܟ ܘܗܠ ܩܐ ܡܣܟܢ̈ܐ، ܡܬܝ 19 ܩܐ ܕܗܘ ܐܢܫܐ ܥܬܝܪܐ. ܘܡܘܕܝ ܒܬ ܕܗܘ ܦܘܩܕܢܐ ܕܐܡܝܪܗ ܒܬ ܙܒܢܢ ܟܠ ܡܢܕܝ ܕܝܘܟܘܢ ܘܗܠܘܢ ܐܪ̈ܘܢܐ، ܒܬ ܕܐܝܐ ܒܬ ܣܓܒܪܬ ܠܗ ܗܝܡܢܘܬܘܟ ܘܒܬ ܨܚܨܝܬ ܠܗ، ܒܬ ܚܙܝܬ ܡܪܝܐ ܐܠܗܐ ܕܐܟܝ ܒܬ ܬܓܒܪܘܟ ܐܘܦ ܥܕܢܐ ܕܣܢܝܩܘܬܘܟ ܘܠܐ ܫܩܠܘܟ ܣܢܝܩܐ. ܣܒܒ ܐܢܬ ܝܗܒܝܬ ܡܢܕܝ ܐܪܥܢܝܐ ܒܫܩܠܐ ܡܢܕܝ ܫܡܝܢܝܐ. ܚܕ ܡܢ ܦܘܩܕܢ̈ܐ ܕܢܛܪܚ ܒܝܗ ܝܘܡܐ ܕܡܪܝܐ، ܝܘܡܐ ܕܚܕܒܫܒܐ. ܟܐ ܚܕܬ ܒܝܘܡܐ ܕܡܪܝܐ؟ ܡܘ ܥܒܕܬ ܝܘܡܐ ܕܡܪܝܐ ܝܠܗ ܝܘܡܐ ܕܚܕܒܫܒܐ؟ ܡܘ ܥܒܕܬ ܒܝܗ؟ ܝܗܘܬ ܓܫܘܩܐ game، ܘܝܢ ܝܗܘܬ ܪܘܝܐ ܟܠ ܠܝܠܐ ܕܠܐ ܡܨܬ ܝܘܡܐ ܕܬܪܝ ܓܘܓܬ ܡܢ ܩܪܘܬ؟ ܝܢ ܐܡܪܬ ܩܘܕܡܐ ܝܠܗ ܝܘܡܐ ܕܡܪܝܐ، ܡܗܕܪܢ ܠܗ ܓܢܝ ܕܩܪܒܢ ܡܢ ܦܓܪܐ ܘܐܙܠܢ ܚܙܢ ܡܫܝܚܐ. ܐܢܬ ܠܒܫ ܠܗ ܓܠܘܟ ܘܡܪܢ ܝܕܥ ܠܗ ܙܒܘܢܝܬܘܟ. ܡܐܟ ܚܕ ܐܢܫܐ ܕܗܘܐ ܠܗ ܠܒܝܫܐ ܓܠܐ ܫܦܝܪܐ، ܐܝܢܐ ܡܪܝܥܐ ܝܠܗ ܡܢ ܓܘܗ، ܡܪܢ ܝܕܥ ܠܒܘ̈ܬܘܟܘܢ، ܕܐܬܐ ܒܬ ܒܣܡ ܠܘܟܘܢ. ܐܚܢܢ ܠܐ ܝܘܚ ܚܫܝܚ̈ܐ ܕܟܐ ܩܪܒܘܢܝ، ܐܝܢܐ ܡܗܕܪܚ ܠܗ ܓܢܢ، ܐܝܟ ܕܝ ܡܗܕܪܚ ܠܗ ܓܢܢ، ܐܚܢܢ ܡܨܝܬܢ ܩܐ ܟܠ ܐܪܚܐ ܕܝܬܐ. ܐܝܢܐ ܟܡܐ ܒܘܫ ܪܒܐ ܩܐ ܡܠܟܐ ܕܡܠܟ̈ܐ ܡܗܕܪܚ ܓܢܢ ܒܩܕܝܫܘܬܐ ܕܠܒܘ̈ܬܢ، ܕܟܝܘܬܐ ܕܓܢܬܢ، ܦܠܚܐ ܒܪܙܝܬܐ ܕܡܪܝܐ. ܟܐ ܚܕܬ ܒܝܘܡܐ ܕܡܪܝܐ، ܐܬܝܬ ܠܥܘܡܪܐ ܫܩܠ ܦܓܪܐ ܘܕܡܐ، ܝܥܢܝ ܐܡܪܬ ܐܢܫܐ، ܬܡܠ ܩܪܒ ܠܝ ܐܢܐ، ܐܚܪܢܐ ܩܡܘ ܐܬܢ ܩܪܒܢ؟ ܐܝܐ ܝܬ ܝܢ ܒܨܝܪܘܬܐ ܗܝܡܢܘܬܐ. ܕܝ ܡܢ ܕܐܝܐ ܠܐ ܝܘܬ ܒܚܝܐ ܓܘ ܗܝܡܢܘܬܐ. ܚܘܒܘܟ ܩܐ ܨܠܘܬܐ، ܚܘܒܘܟ ܩܐ ܩܪܝܬܐ ܕܟܬܒܐ ܩܕܝܫܐ، ܐܟܠܬܐ ܕܚܡܬ ܐܚܘܢܘ̈ܬܘܟ ܓܘ ܚܝܘܬܘܟ، ܕܐܟܝ ܝܘܬ ܒܚܝܐ؟ ܒܐܟܠܐ ܕܚܡܬ ܐܚܘܢܘ̈ܬܘܟ، ܐܝܓܗ ܕܒܚܙܝܐ ܚܕ ܣܢܝܩܐ ܝܠܗ، ܚܕ ܢܦܝܠܐ ܝܠܗ ܓܘ ܚܕ depression، ܒܚܫܐ ܣܚܒܘܪܐ، ܚܕ ܡܪܝܥܐ ܝܠܗ، ܒܚܫܐ ܠhospital، ܦܠܛܐ ܘܛܘܝܐ، ܐܢܐ refugee ܕܝܢܐ ܒܐܬܝܐ ܚܕܬܐ ܣܚܒܘܪܐ ܕܐܠܗ. ܐܝܐ ܟܠܗ ܡܚܙܝܐ ܐܢ ܝܘܬ ܐܢܬ ܓܘ ܗܝܡܢܘܬܐ، ܣܒܒ ܡܪܢ ܐܢܝ ܟܠܗ ܥܒܝܕܗ ܝܠܗ. ܒܐܡܪܐ ܟܐ ܦܠܛ ܗܘܐ ܟܠ ܝܘܡܐ ܘܟܐ ܦܠܚ ܗܘܐ ܛܒܬܐ، يجول اليوم كله يصنع خيرا. ܐܢܬ ܡܘܕܝ ܥܒܕܐ؟ ܒܣ ܥܠܕܝܘܢ ܓܢܘܟܘܢ ܐܚܘܢܘ̈ܬܝ ܒܗܡܙܡܢ̈ܐ ܕܢܒܝ̈ܐ ܕܓܠ̈ܐ ܘܒܛܝܠ̈ܐ. ܐܢܬ ܝܘܬ ܓܘ ܗܝܡܢܘܬܐ ܘܠܐ ܣܢܝܩܐ ܐܚܪܢܐ ܕܩܒܠܬ ܚܕ ܗܝܡܢܘܬܐ ܕܝܠܗ ܒܐܬܝܐ. ܒܐܡܪܐ ܗܝ ܗܝܡܢܘܬܐ، ܒܐܡܪܐ ܝܠܗ ܡܪܝ ܝܗܘܕܐ ܓܘ ܐܓܪܬܐ ܕܝܗܘܕܐ، ܒܐܡܪܐ الإيمان المسلم مرة واحدة للقديسين. ܚܕܐ ܓܗܐ ܦܝܫܠܗ ܣܘܦܝܬܐ ܒܝܢ، ܠܐ ܝܘܚ ܣܢܝܩܐ ܕܫܡܥܚ ܚܕܐ ܓܗܐ ܐܚܪܬܐ. ܚܕ ܡܢ ܡܪ ܠܘܬܪ ܐܬܝܐ ܝܠܗ ܩܐܠܝ ܒܕܪܐ 17 ܕܡܠܦ ܠܢ ܕܐܟܝ ܚܝܚ ܐܙ ܡܫܝܚܝ̈ܐ. ܠܐ ܥܠܕܝܬ ܓܢܘܟ ܘܠܐ ܥܠܕܝܬ ܐܚܪ̈ܢܐ. ܐܢܝ ܕܝܢܐ ܐܬܝܐ ܐܕܝܘܡ ܝܘܡܐ، ܐܢܝ ܝܢܐ ܢܒܝ̈ܐ ܕܓܠ̈ܐ، ܕܝܗܘܐ ܒܠܒܫܝܬ̈ܐ ܕܦܐܪܐ، ܣܒܒ ܒܐܬܝܐ ܝܢܐ ܒܫܡܐ ܕܡܫܝܚܐ، ܡܚܙܘܝܐ ܝܢܐ ܓܢܗ، ܒܐܡܪܐ ܡܪܝ ܦܘܠܘܣ ܡܚܙܐ ܠܗ ܓܢܗ ܡܐܟ ܫܠܝܚܐ ܕܡܪܝܐ، ܐܝܢܐ like a disciple of Christ، ܒܣ ܐܝܢܐ ܐܢܫ̈ܐ ܕܓܠ̈ܐ ܘܦܝܫܝ ܦܪܝܥܐ ܐܝܟ ܦܘܠܚܢ̈ܐ. ܒܐܡܪܐ ܣܒܒ ܡܪܢ ܐܡܝܪܗ ܩܡܘܟ ܠܐ ܓܒܐ ܡܢ ܩܒܪ̈ܐ ܥܢܒ̈ܐ، ܝܢ ܡܢ ܟܬܘ̈ܐ ܬܝܢ̈ܐ. ܠܐ ܝܕܥܚ ܠܗܘܢ ܦܘܠܚܢ̈ܐ، ܝܕܥܚ ܡܢܝ ܝܢܐ. So ܡܢ ܕܐܝܐ ܐܚܘܢܝ ܣܓܒܪ ܗܝܡܢܘܬܘܟ ܘܣܓܒܪ ܠܡܢܝ ܒܫܡܥܐ، ܡܢܝ ܝܠܗ ܐܘ ܕܝܠܗ ܡܟܪܘܙܐ ܩܐܠܘܟ، ܐܝܡܢ ܝܠܗ ܘܡܐܝܟܐ ܐܬܐ ܠܗ، ܡܐܝܟܐ ܝܠܗ base ܕܝܗ، ܡܢ ܡܢܝ ܝܠܗ ܩܘܒܠܗ ܡܘܗܒܬܐ ܕܝܗ. ܣܒܒ ܐܚܢܢ ܝܕܥܚ ܟܗܢܘܬܐ ܝܠܗ ܡܘܗܒܬܐ ܕܡܬܒܬܐ ܕܐܝܕܐ. ܐܢܝ ܒܟܐܦܐ ܕܓܢܝܗܝ ܐܢܐ ܩܝܡܢ ܐܡܪܢ ܐܢܐ ܟܗܢܐ ܝܘܢ، ܐܝܟ ܕܩܡ ܠܗܘܢ ܒܢܝ̈ ܝܣܪܝܠ ܓܘ ܥܬܝܩܬܐ، ܫܒܛܐ ܕܐܦܪܝܡ ܝܗܘܐ، ܘܩܘܪܚ ܝܗܘܐ، ܘܕܬܢ ܝܗܘܐ، ܡܘ ܗܘܐ ܠܗ ܒܝܗ؟ ܡܪܝܐ ܐܠܗܐ ܩܡ ܡܚܝ ܠܗܘܢ، ܩܡ ܡܩܕ ܠܗܘܢ، ܦܬܚ ܠܗ ܐܪܥܐ ܩܡ ܒܠܥ ܠܗܘܢ. So ܐܕܝܘܡ ܝܘܡܐ ܒܐܬܝܐ ܝܢܐ ܐܢܝ ܡܪ، ܘܒܬ ܐܬܐ ܚܕ ܡܢ ܕܐܢܝ ܕܓܚܕܝ، ܕܐܡܪܚ ܡܝܠܗ ܗܘ verse ܕܝܠܗ ܡܪܢ، ܡܪܢ ܚܙܐ ܠܢ ܐܚܢܢ ܚܕ ܦܠܘܛܐ ܫܐܕ̈ܐ ܒܫܡܘܟ ܘܩܡ ܡܟܠܚ ܠܗ. ܘܡܪܢ ܐܡܝܪܗ ܩܐܠܗ ܠܐ ܡܟܠܝܬܘܢ، ܗܘ ܕܠܐ ܝܠܗ ܕܪܩܘܒܠܢ ܥܡܢ ܝܠܗ. ܒܬ ܐܬܚ ܒܩܪܚ ܐܗܐ ܒܘܩܪܐ، ܐܢܝ ܐܢܫ̈ܐ ܝܢܐ ܥܡܢ ܕܡܓܕ؟ ܐܢ ܝܢܐ ܥܡܢ ܩܡܘ ܝܢܐ ܗܡܙܘܡܐ ܠܥܕܬܐ ܒܟܦܪܐ ܒܟܠܗ ܛܟܣܐ ܕܥܕܬܐ ܘܒܐܒܗ̈ܬܐ ܕܥܕܬܐ ܘܒܦܓܪܐ ܘܕܡܐ ܕܡܫܝܚܐ ܘܒܡܥܡܘܕܝܬܐ ܘܟܗܢܘܬܐ؟ ܐܢܝ ܕܐܟܝ ܝܢܐ ܥܡܢ؟ ܐܢܝ ܠܐ ܝܢܐ ܥܡܢ. ܡܪܝ ܝܘܚܢܢ ܒܐܡܪܐ ܠܐ ܝܢܐ ܥܡܢ، ܐܢ ܝܗܘܘ ܥܡܢ ܠܐ ܦܠܛܝ ܗܘܘ ܡܢܢ، ܣܒܒ ܡܢܢ ܦܠܛ ܠܗܘܢ ܐܢܝ، ܡܢ ܥܕܬܐ ܩܬܘܠܝܩܝܬܐ ܦܠܛ ܠܗܘܢ، ܦܠܛ ܠܗܘܢ ܡܢ ܥܕܬܐ ܕܡܕܢܚܐ، ܚܫ ܠܗܘܢ ܗܘܐ ܠܗܘܢ ܐܘܢܓܠܝ̈ܐ، ܡܢ ܣܒܒ ܐܝܬ ܠܗ ܚܕ problem ܡܢ ܩܫܐ، ܝܢ ܡܢܦܠ ܠܗ ܐܦܣܩܘܦܐ، ܝܢ ܠܐ ܝܠܗ ܫܒܝܩܐ ܡܟܪܙܐ ܗܝ ܗܪܛܝܩܘܬܐ ܕܝܠܗ ܡܟܪܘܙܐ ܥܠ ܦܬܐ ܕinternet. ܐܝܓܗ ܕܝܢܐ ܡܟܠܘܝܐ ܩܐ ܗܕܟܐ ܐܢܫ̈ܐ ܒܐܡܪܐ ܝܢܐ، ܗܐ، ܚܙܝ ܡܘ ܥܒܕ ܠܗ ܥܕܬܐ ܫܠܝܚܝܬܐ، ܗܕܟܐ ܝܢܐ ܒܥܒܕܐ. ܥܕܬܐ ܛܟܣܝܬܐ ܠܐ ܩܪܝܢ ܫܠܝܚܝܬܐ ܙܐ. ܗܐ، ܝܘܚ ܥܕܬܐ ܛܟܣܝܬܐ. ܣܒܒ ܛܟܣܐ ܕܝܢ ܦܝܫܐ ܝܠܗ ܡܘܪܝܙܐ ܥܠ ܗܝܡܢܘܬܐ ܕܫܠܝܚ̈ܐ ܘܫܠܝܚ̈ܐ. ܐܚܢܢ ܒܢܝܐ ܝܘܚ ܥܠ ܢܒܝ̈ܐ ܘܫܠܝܚ̈ܐ ܐܝܟ ܕܡܪܝ ܦܘܠܘܣ ܘܡܫܝܚܐ ܝܠܗ ܪܫܐ ܕܥܕܬܐ. So ܗܘ ܕܟܦܪ ܘܓܕܦ ܥܠ ܥܕܬܐ ܫܠܝܚܝܬܐ ܒܟܦܪܐ ܝܠܗ ܘܒܓܕܦܐ ܥܠ ܓܘܫܡܐ ܕܡܫܝܚܐ، ܣܒܒ ܥܕܬܐ ܝܠܗ ܓܘܫܡܐ ܕܡܫܝܚܐ. الكنيسة هي جسد المسيح وعمود الحق. ܒܥܝܬܘܢ ܒܥܝܬܘܢ، ܠܐ ܒܥܝܬܘܢ ܐܚܪܬܐ ܒܟܝܦܘܟ. ܨܚܨܝ ܗܝܡܢܘܬܘܟ ܐܝܟ ܕܐܡܝܪܝ. ܘܡܢ ܠܡܢܝ ܕܒܫܡܥܐ، ܠܢܒܝ̈ܐ ܕܓܠ̈ܐ، ܘܗܫܝܪ ܕܠܐ ܥܠܕܝ ܠܘܟ. ܣܒܒ ܒܐܡܪܐ ܝܠܗ ܡܪܝ ܦܘܠܘܣ ܒܬ ܐܬܝ ܟܣܠܘܟܘܢ ܒܗܡܙܡܢ̈ܐ ܕܕܘܫܐ، الكلام المعسول. ܗܡܙܡܢ̈ܐ ܚܠܝ̈ܐ، ܠܝܬ ܗܕܟܐ ܦܫܘܩܐ ܝܠܗ، ܠܐ ܚܙܬ ܗܘ ܓܢ ܕܐܟܝ ܝܢܐ، ܚܕ ܐܢܫܐ، ܠܐ ܚܙܬ ܕܐܟܝ ܦܫܩ ܠܗ ܐܘܢ ܕܒܫܡܝܐ. ܝܥܢܝ ܕܐܟܝ ܦܫܩ ܠܗ؟ ܩܡܘ ܐܘܢ ܕܒܫܡܝܐ، ܝܥܢܝ ܒܥܝܐ ܠܗ PhD ܕܐܢܫܐ ܦܫܩ ܠܗ؟ ܐܝ ܦܘܫܩܬܐ ܝܠܗ ܒܓܢܗ، ܣܒܒ ܡܪܢ ܡܠܘܦܐ ܝܗܘܐ ܡܢܕܝ ܩܐ ܨܝܕ̈ܐ. ܐܢܬ ܠܐ ܚܙܬ ܕܐܟܝ ܝܠܗ ܦܫܘܩܐ ܡܬܠܐ ܕܙܪܥܢܐ. ܡܬܠܐ ܕܙܪܥܢܐ ܡܪܢ ܩܡ ܦܫܩ ܠܗ already. ܐܬܝܬ ܥܠܕܘܝܐ ܓܢܘܟ ܒܡܘܕܝ؟ ܡܘ ܡܙܝܕ؟ ܐܢܬ ܡܚܘܒܐ ܕܐܚܟܝ، ܡܘܪܝ ܐܢܬ ܡܚܘܒܐ ܕܐܚܟܝ ܫܡܥܬ story, that's different story. ܕܐܟܝ؟ ܐܝ ܚܕ ܡܢܕܝ ܐܚܪܢܐ ܝܠܗ. ܒܣ ܐܡܪܬ ܠܝ، ܐܘ، ܒܬ ܐܬܝܚ ܠܥܘܡܪܐ ܗܝܟ ܡܢܕܝ ܠܐ ܝܘܚ ܦܪܡܘܝܐ. ܩܡܘ؟ ܩܡܘ ܓܘ ܪܩܕܐ ܘܙܡܪܐ ܟܠ ܡܢܕܝ ܦܪܡܝܬ؟ ܘܓܘ ܕܗܝ ܗܘܣܐ ܕܓܪܐ ܕband ܟܠ ܡܢܕܝ ܦܪܡܝܬ؟ ܐܝܢܐ ܓܘ ܥܘܡܪܐ ܕܝܠܗ ܟܠ ܡܢܕܝ ܦܫܝܛܐ. ܐܘ ܕܘܠܗ ܠܫܢܐ ܥܬܝܩܐ، ܗܘ ܓܢ ܠܐ ܝܘܚ ܦܪܡܘܝܐ. ܕܘܝ translation. ܗܐ، ܐܝ translation. ܗܐ، ܒܣ ܝܥܢܝ ܠܐ ܝܘܚ ܡܨܝܐ، ܝܥܢܝ ܗܓܬܐ ܠܐ ܝܘܚ ܦܪܩܐ. ܡܢ ܗܓܬܐ ܘexcuses ܘܦܝܫܝܬܘܢ ܕܝܢܐ ܥܠ ܕܐܢܝ ܗܡܙܡܢܘܟܘܢ. ܐܚܢܘܟܘܢ ܕܦܠܛ ܠܘܟܘܢ ܡܢ ܥܕܬܐ ܫܠܝܚܝܬܐ، ܡܢ ܒܬܪ ܗܕܟܐ excuses. ܣܒܒ ܡܓܕ ܡܘܙܒܛ ܠܘܟܘܢ ܠܐ ܐܬܝܬܘܢ ܩܐ ܒܘܬ ܡܫܝܚܐ، ܐܬܝܬܘܢ ܩܐ ܒܘܬ ܡܢܕܝܢ̈ܐ ܦܪܨܘܦܝ̈ܐ ܕܝܘܟܘܢ. ܐܝܟ ܕܝܠܗ ܡܪܝ ܦܘܠܘܣ، ܒܬ ܫܕܪܢ ܠܘܟܘܢ ܛܝܡܬܐܘܣ، ܣܒܒ ܠܐ ܚܙܐ ܠܝ ܚܕ ܕܐܟܠ ܚܡ ܘܝܥܒܕ ܠܗ ܡܢܕܝ ܩܐ ܡܫܝܚܐ ܐܝܟ ܡܪܝ ܛܝܡܬܐܘܣ. ܒܐܡܪܐ ܗܘ ܕܝܠܗ ܓܘܗ ܬܚܡܢܬܐ ܕܡܫܝܚܐ ܠܐ ܐܟܠ ܚܡ ܕܓܢܗ. ܐܘ ܐܢܐ ܦܪܡܝܢܐ. ܩܡܘ؟ ܓܘ ܥܕܬ̈ܐ ܫܠܝܚܝ̈ܐ ܕܝܘܡ ܝܘܡܐ ܟܠ ܡܢܕܝ ܐܝܬ Bible study, translation. ܚܕܟܡܐ ܢܘܒܙܐ ܪܙܐ ܕܘܢܐ ܒEnglish ܥܒܕܐ، ܒܥܪܒܝ ܕܘܢܐ ܥܒܕܐ، ܒܣܘܪܬ ܥܒܕܐ. ܚܘܫ ܒܗܝܡܢܘܬܐ ܥܙܝܙܝ. ܐܘܐ ܝܠܗ ܗܝܡܢܘܬܐ، ܒܐܡܪܐ ܝܠܗ ܡܪܝ ܦܘܠܘܣ ܗܘ ܡܢܕܝ ܕܝܘܬ ܒܚܙܝܐ ܩܡ ܥܝܢܘܟ ܘܒܗܝܒܝ ܝܘܬ ܐܠܗ، ܐܝܐ ܡܘܕܝ ܗܝܒܝ ܝܠܗ ܒܛܠܬܐ؟ ܒܐܡܪܐ ܗܘ ܡܢܕܝ ܕܠܐ ܝܘܬ ܒܚܙܝܐ، ܗܘ ܝܠܗ ܗܝܒܝ ܫܪܝܪܐ. ܐܢܐ ܗܡܘܢܐ ܝܘܢ ܦܓܪܐ ܘܕܡܐ ܕܡܪܢ، ܗܡܘܢܐ ܝܘܢ ܐܗܐ ܟܗܢܐ ܝܠܗ ܨܘܪܬܐ ܕܡܪܢ. ܗܘ ܓܢ ܒܥܝܬ ܐܡܪܬ ܠܝ ܐܘܐ ܟܗܢܐ ܐܚܪ ܐܢܬ ܠܐ ܝܕܥܬ ܡܘ ܝܗܒܬ. ܥܙܝܙܝ، ܡܘܕܝ ܝܗܒܬ ܝܠܗ ܒܪܢܫܐ. ܒܐܡܪܐ ܐܢܬ ܡܢܝ ܝܘܬ ܕܝܢܬ ܪܓܐ ܕܠܐ ܝܠܗ ܕܝܘܟ؟ ܗܘ ܕܐܡܪܐ ܝܠܗ ܢܦܝ ܝܡ ܩܐܡ، ܘܡܪܐ ܡܨܝܢܐ ܝܠܗ ܕܡܟܠܝ ܠܗ. So ܐܢܬ ܡܢܝ ܝܘܬ ܕܝܢܬ ܠܗ؟ ܒܥܝܬ ܚܘܫ ܗܒܠ ܚܕ advice ܒܘܫ ܨܦܝܝ ܡܐ ܐܟܠܬ ܠܗܘܢ ܓܪ̈ܡܐ ܘܒܫܠܬ ܠܗܘܢ ܓܘ ܩܘܨܪܬܐ ܓܘ ܕܝܘܡ. And instead of ܥܒܕܬ ܐܝܐ actually ܨܠܝ ܒܘܬ ܚܛܪ ܚܙܝ ܡܘ ܝܠܗ ܙܒܘܢܘܬܐ، ܒܥܝܐ ܝܠܗ ܚܟܡܬܐ maybe ܩܕ ܝܕܥ ܦܫܩ. ܣܒܒ ܡܘܗܒܬܐ ܕܦܫܩܬܐ ܘܗܡܙܡܢ ܕܚܟܝܡܘܬܐ ܝܠܗ ܚܕ ܡܢ ܡܘܗܒ̈ܬܐ ܕܪܘܚܐ ܕܩܘܕܫܐ. ܒܐܡܪܐ ܡܪܝ ܦܘܠܘܣ ܩܡܘ ܠܐ ܟܠܗ ܓܘܫܡܐ ܠܐ ܝܠܗ ܟܠܗ ܗܡܙܡܢ̈ܐ ܒܠܫܢ̈ܐ، ܠܐ ܝܢܐ ܟܠܗ ܒܣܡܢ̈ܐ ܕܡܪܥܐ، ܠܐ ܝܢܐ ܟܠܗ ܦܠܛܢ̈ܐ ܕܫܐܕ̈ܐ، ܐܝܢܐ ܟܠ ܚܕ ܡܪܝܐ ܐܠܗܐ ܦܘܠܝ ܠܗ ܩܐ ܪܘܚܐ ܘܡܘܗܒܬܐ ܐܝܟ ܒܟܝܘܠܗ. So ܒܣ ܥܠܕܘܢ ܓܢܘܟܘܢ. ܣܚܒܪ ܓܢܘܟ ܐܚܘܢܝ، ܝܘܬ ܓܘ ܗܝܡܢܘܬܐ ܝܢ ܢܦܝܠܐ ܝܘܬ ܓܘ ܗܝܡܢܘܬܐ already. ܡܪܢ ܒܪܟ ܠܘܟܘܢ ܘܥܡܘܟܘܢ. ܨܠܘ ܒܘܬ ܚܛܪܝ، ܐܢܐ ܪܓܐ ܒܛܝܠܐ ܘܐܙܢܐ. ܪܒܢ ܐܘܓܢ ܡܕܢܚܝܐ ܡܢ ܡܕܝܢܬܐ ܕܐܪܝܙܘܢܐ. ܡܪܢ ܦܬܚ ܠܒܘ̈ܬܢ ܘܡܕܥܪܢ ܠܗܝܡܢܘܬܐ ܫܪܝܪܬܐ ܘܒܣܐ ܡܢ ܥܠܕܝܬܐ ܕܓܢܐ ܘܗܡܙܡܢ ܕܥܠܕܝܬܐ، please. ܡܪܢ ܒܪܟ ܠܘܟܘܢ ܘܥܡܘܟܘܢ، ܐܡܝܢ.